ཏེ་ནོག། ཏེ་ནེ་ཏེ་ན་ནང་བཞིན་ལ་ཅི་ཞུ་ནི་ཟུག་པོ་ལེ། འོ་ཡ་ང་ཏང་སྨོན་ལམ་སིལ་ཏེ་ནོག། ཏེ་ནེ་ཏེ་ན་ནང་བཞིན་ལ་མེ་ཌི་ཊེ་ཤན་ཅོས་ཏེ་ནོག་ཇུ། ཏེ་ནེ་ཏེ་བོ་ཚར་ཏེ་ནང་ཡང་ཞག་མ་ཁ་ཤིག་ཙ་པིག་རེསྚ་ཅོས་པིན། ཅི་ཕི་ཞུ་ན་ཡང་ཙིག་ངལ་ཏེ་རག་པིན། So I took some rest, you know. So I thought, get myself recharged, recharge my batteries. ང་རང་རང་ཡང་ཏེ་ནེ་བེ་ཊ་རི་རི་ཅར་ཅོས་ཏེ་ནང་ཡང་ལོག་སེ་ལའིབ་མཇལ་ཡིན་བསམ། ཏེ་ནེ་མི་མང་པོ་ཞིག་ཡང་ཟུག་རི་ཀུ་ཨེསྚ་ལེབ། I got a lot of requests from people asking me to start the live streams again. So yeah, I thought, like, I will do this for Sundays and Wednesdays. ཏེ་ནེ་ཧབ་ཏེ་ནང་ཚེར་པོ་གཉིས་གཟའ་ཉི་མ་ནང་ཏེ་ནེ་ཟུག་པོ་ལེ་གཟའ་ལྷག་པ་གཉིས་ཀ Sunday and Wednesday. སོང་པ་དེ་རིང་ཝེ་ནེས་ཌེ་ཡིན་ནོག། ཏེ་ནེ་སྟིང་མ་ཡང་སན་ཌེ་ཡང་ལོག་སེ་མཇལ་ཡིན་ཡ་ལེ། So we will do this twice a week now, Wednesdays and Sundays. So today is Wednesday and again on Sunday we will do this session again. ཏེ་ནེ་དུས་པེ་ཀ་ད་ཕི་ལོ་སོ་ཕི་དམིགས་བསལ་ཅིག་ཅང་མེད། ཡིན་ནའང་ད་ཅིག་དེ་རིང་ཁེར་ཏེ་ནང་ཨི་ཟུག་ཞིག་ཨིན་ཊར་ཨེག་ཊིབ་སེ་ཤན་ཅིག་བོར་ཡིན་བསམ་པ་ལེ། So today I thought, like, we could do, like, a question and answer session, you know, interactive session. So yeah, that's what we will do. ཏེ་ནེ་ཉེ་རང་ངོ་ནེ་ཅི་དང་དྲི་བ་དྲི་དགོས་ཤེས་ན་དྲི་བ་ཀུན་དྲི་ཡ་མཛད། སོང་། ཏེ་ནེ་ཏེ་བོ་ངས་ཅིག་ལན་ཅིག་ཕུལ་ཡིན། དྲི་བ་ཅིག་དྲི་ཅེས་ཡོད་ན། ཏེ་ནེ་ཏེ་སྟིང་ནེ་ང་ཏང་སྒྲོལ་མ་སིལ་ཅེས་ཡིན་ནོག་ལེ། སྒྲོལ་མ་21་སིལ་ཅེས་ཡིན་ནོག། ཏེ་ནེ་སྒྲོལ་མ་ལ་མཉམ་པོ་མཉམ་པོ་ང་ཏང་སྒྲོལ་མ་21་ན་མཉམ་པོ་མཉམ་པོ་སྒྲོལ་མ་དཀར་མོ་སིལ་ཅེས་ཡིན་ནོག། ཏེ་ནེ་མེ་ཌི་ཊེ་ཤན་ཙ་པིག་ཅོ་ཡིན་ཡ་ལེ། So what we will do is, like, you know, we will do an interactive session today. So please, if you have any question about anything, you can just ask me and I'll try to answer to the best of my abilities. So, and after that we will do the homage to 21 Taras and also homage to White Tara. Then we'll do some meditation. So we will keep the format like this, you know, for this live stream. And साथ में ये भी कहना चाहूँगा कि यहाँ पर मेरे ख्याल से बहुत सारे लोग हैं जो केवल हिंदी में बात करते हैं, तो आप हिंदी में भी पूछ सकते हो। तो मतलब जो आपको क्वेश्चन पूछना है, आप नीचे लिख लीजिए। अगर आपको कुछ पूछना है तो बुद्धिज्म के बारे में या किसी और चीज़ के बारे में, तो आप नीचे लिखिए। आप इंग्लिश में भी लिख सकते हैं, लेकिन साथ में वो लिखिए कि रिप्लाई इन हिंदी और reply in Ladakhi, in English, in Hindi करके आप साथ में लिख सकते हैं। ཏེ་ནེ་ཉེ་རང་ངོ་ནེ་དྲི་བ་དྲི་ཅེས་པོ་ཨིང་ལིཤ་ནང་དགོས་ས་ན་དྲི་བ་བོ་དྲིས་ཏེ་ན་ཅི་དྲི་དགོས་ཤེས་ན་དག་ས་ཡི་ཀ་ནེ་ཀོ་མེནྚ་གུན་ནེ་དྲི་ཡ་མཛད། ཏེ་ནེ་ཏེ་མཇུག་པེ་ཀ in English, in Ladakhi, in Hindi ཟེར་ཏེ་ན་དྲི་ཡ་མཛད་དང་། ཏེ་ནེ་ཧིན་དི་ནང་བཏང་ན་ལ་དྭགས་ནང་བཏང་ན་ཨིང་ལིཤ་ནང་བཏང་ན་ངས་ལན་ཉེ་རང་ངོ་ནེ་ལན་ཕུལ་ཡིན་ཡ། So until we wait for people to ask questions, let's talk about some things. ཧ་ལེ། Let's talk about, oh yeah, so it was, དེ་རིང་ཅི་ནོག་ལེ། I think today is the 1st. So 2 days ago, it was my birthday. ཞག་མ་གཉིས་སྔན་ལ་ཏེ་ནེ་ངའི་སྐྱེས་ཞག་ཡིན་པིན་ལེ། 2 दिन पहले मेरा जन्मदिन था। ཏེ་ནེ་ད་ད་ལོ་དེམ་ཞིག་སེ་ལེ་བྲེ་ཤན་ཆེན་མོ་མ་ཅོས་སི་ཀོ་བིཌ་19་ནི་བྱས་ཏེ་ཡིན་ནའང་ད་མི་ཁ་ཤས་ཤེས་མཁན་ཁ་ཤས་ལེབ། མང་པོ་མ་ལེབ། ཏེ་ནེ་ཚང་མས་མཱསཀ་བཏགས་སེ་སོ་ཤལ་ཌིས་ཊེན་སིང་བོར་ཏེ་ཨི་ཟུག་ཅིག་ཏེ་ཅན་ཨི་ཟུག་ཞིག་ཙ་པིག་ཞིག་སེ་ལེ་བྲེ་ཤན་ཆུང་ཅིག་མ་ནེ་མ་ཅོ་ཡིན། ཏེ་ནེ་ཡང་ཅི་ཞུ་ཅན་ད་ད་ལོ་36་སོང་ཚར་ལེ། So now I'm 36 years old. So I'm becoming older and older, you know. ད་རྒད་པོ་སོང་སྟེ་རང་ལོ་36་སོང་ཚར། ཏེ་ནེ་ད་ངས་ཟུག་བསམ་པ་རག་ལེ། ང་ཏང་དག་ས་ཅིག་ཞུ་ན་དཔེ་བཞག་ན་ཁ་ཤས་ཀྱིས་ཏེ་བོ་བསམ་འདུག་པ། ཀི་ཆོས་ཤིག་ང་ཏང་ཅི་ཆོས་ཅིག་ད་དཔེ་བཞག་ན་ད་ཅིག་ང་ཏང་ད་དག་ས་ང་ཅང་མན། དག་ས་ང་ལོ་30་མ་ནེ་མན་བསམ་འདུག་པ་ལེ། ང་ལོ་20་མ་ནེ་མན། ང་ལོ་50་མ་ནེ་མན། ང་ལོ་40་མ་ནེ་མན་བསམ་ན། ཏེ་ནེ་ཨེ་ལོ་ཆ་རུག་པ་ལེ། Crazy Girl of Tibetan 2 ཟེར་མཁན་བོ་ཅིག་བྲིས་སེ་འདུག། Please tell me some method how we live happily. Oh yeah, I'll reply to this. ད་ཡུ། I need to ask you, do I need to reply in English, Ladakhi, or Hindi? You have to ask me, yeah? You have to tell me. So I'll reply in either of these three languages. སོང་པ་སང་ཨི་ཟུག་འདུག་པ་ལེ། ཏེ་ནེ་གལ་ཏེ་ང་ཏང་ཏེ་བོ་བསམ་ན་ཀི་ང་དག་ས་ལོ་20་མ་ནེ་མན། ང་དག་ས་ལོ་30་མ་ནེ་མན། ཏེ་ང་དག་ས་ལོ་40་མ་ནེ་མན་བསམ་ན་ཨེ་ལོ་ཆ་རུག་ལེ་མི་ཚེ་ན། ད་རུང་ང་མི་ཚེ་རིང་མོ་ལུས་ཏེ་ཡོད། ད་རུང་ང་མང་པོ་ཅོ་ཉན་ཅེས་ཡོད། ད་རུང་སྐྱིད་པོ་ཅོ་ཉན་ཅེས་ཡོད། ཏེ་ཟུག་བསམ་ན་ཏེ་ནེ་ཨེ་ལོ་ཆ་རུག་པ་ལེ། ཏེ་ཟུག་བསམ་དགོས་ཤེས་ཡིན་ཏེ་མི་རུག་ལེ། ངས་ཀ་ཟུག་བསམ་མ་ཟེར་ན། ང་དག་ས་དཔེ་བཞག་ན་ད་ཞག་མ་གཉིས་སྔན་ལ་ལོ་36་སོང་སྟེ་ནོག། 36་སོང་ལེ། ཏེ་ནེ་ངས་ཏེ་བོ་བསམ་མ་ཀི་ང་ལོ་36་སོང་ཚར། ཧ་གོ་ལེ། ང་ལོ་36་སོང་ཚར། ང་ལོ་31་པོ་མ་ནེ་མན་ཨི་ཟུག་ང་ཆུན་ཅིག་མ་ནེ་མན་ཡོང་ཅི་མ་ན་འོ་ལོ་ཆུན་མ་ནེ་མན་ཏེ་ཟུག་མ་བསམ་མ་ང་ལོ་36་སོང་ཚར་ལོ་36་བུད་ཚར། ཏེ་བོ་བསམ་ན་ད་ཙམ་ལུས་སེ་ལོ་ཙམ་ཞིག་ད་རུང་ལུས་སེ་ཡོད་འགྲོ་བསམ་སེ་ཏན་ཏན་མེད་ཀྱག་བསམ་ན་ཏེ་ནེ་མི་ཚེ་ན་ཨེ་ལོ་ཆ་མི་རུག་པ་ལེ། སོང་། འོ་མི་ཚེ་ན་ཨེ་ལོ་ཆ་མ་ནོག་ཞུས་ཏེ་ནེ་ཡ་ང་ཏང་མེན་ཊ་ལི་ཊི་ཏེ་ཟུག་ཞིག། འོ་ཡ་ཏེ་ནེ་ཨི་ཟུག་པོ་དྲི་བ་བོ་དག་ས། Crazy Girl of Tibetan 2 ཟེར་ཁན་བོ་ཅིག་ཏེ་ཡ་ཟ་སྤེ་ལེ། མི་ཚེ་ན་ཏེ་ནེ་སྐྱིད་པོ་ཉམ་པོ་ག་ཟུག་དུག་ག་ས་ནོག་ཞུ་ཁན་བོ། འོ་ཡ་ཏེ་ནེ་ག་ད་ངས་ལན་ཏང་ཟ་ནེ་ཁོང་ཧིན་དི་ནེ་གཏོང་མོལ་དུག། ངས་ཧིན་དི་ནེ་ཞུ་ནི་ཡ། मैं उनके प्रश्न को उत्तर हिंदी में दूंगा। तो ཨི་པར་པའི་ནང་ཁོ་ཡང་དྲི་བ་ཡོད་ན། ད་ང་མ་མཐོང་ན་ཡང་ངེ་ན་ངོ་ནི་ལོག་སེ་དྲི་ཡ་ཟེར་ཏེ་ལེ། པར་པར་རེ་ཀོ་མེན་ཀུན་མགྱོགས་པ་མགྱོགས་པ་ཏེ་ནེ་བོ་ཏི་ཀུན་ཏེ་མ་ཆུན་སོང་པ་སང་ཕྱག་འཚལ་ཏེ་བླ་མ་དང་པོར་གསུང་དགོས་པའི་དགོས་གང་ཡིན་ནོག་ལེ་ཟེར་ག། འོ་ད་ཨི་ཀུན་མ་ནི་ཆུན་ཆུན་དུག་པ་མཐོང་མི་རུག་པ་ལེ། ཡོད་ངས་ལན་བང་ཕུལ་ཡིན་ཡ། ཡིན་ནའང་གལ་ཏེ་ངས་དྲི་བ་དྲི་ཅེས་སི་དྲི་བའི་ལན་བོ་བཏང་ཅེས་པོ་ནོར་ཆ་ན་བརྗེད་ཆ་ན་ཏེ་ནེ་ངེ་རང་ཀུན་ནི་ཡང་ཡང་སྐྱར་ང་དྲི་ཡ་ཟེར་ཏེ་རི་མའིན་ཌ་ཅོ་ཟེར། तो अभी उन्होंने जो बात क्वेश्चन किया था कि ज़िंदगी में हम खुशी, मतलब ज़िंदगी में हम खुशी से कैसे रह सकते हैं। अब क्या है कि हमारे खुशी का तरीका जो होता है, आजकल सब ये समझते हैं कि ज़िंदगी में खुशी होने के लिए, ज़िंदगी मतलब ज़िंदगी में एक खुशबर ज़िंदगी, ज़िंदगी में खुशी आने के लिए आजकल लोग, सभी लोग, मतलब ज़्यादातर लोग ये समझते हैं कि हमें काफ़ी सारे चीज़ों की ज़रूरत होती है, हमें काफ़ी सारे, क्या कहते हैं, धन की ज़रूरत होती है, हमें काफ़ी सारे पैसा और ज़मीन जायदाद ऐसे की ज़रूरत होती है, मतलब ज़िंदगी में खुशी आने के लिए। तो मैं ये समझता हूँ कि ये जो धन दौलत जो है, ये जो शान शौकत जो है, उससे हमें पल भर के लिए तो हमें खुशी मिल सकता है, लेकिन जो अंदरूनी जो खुशी होती है, जो असली जो खुशी होती है, वो हम ना धन दौलत से मिलता है, ना हमें ज़मीन जायदाद से मिलता है, ना हमें दोस्तों से मिलता है, और या ना हमें मतलब, क्या कहते हैं, वो शान शौकत से मिलता है। तो मेरा अपना अंदाज़ा, मेरा अपना समझ ज़िंदगी में खुशी पाने के लिए ये है कि ज़िंदगी में खुश होने के लिए हमें खुशी जो है वो बाहर नहीं ढूंढना चाहिए। हम इंसान जो होते हैं हमेशा बाहर ही ढूंढते हैं। हम बाहर ढूंढने वाले कुछ ऐसे, क्या कहते हैं, हम बाहर ढूंढने वाले बन गए हैं आजकल। जो चीज़ भी चाहिए हम हमेशा बाहर ढूंढते हैं। जैसे धन दौलत जो होता है वो बाहर होता है, वो अंदर नहीं होता है। शान शौकत जो होता है वो बाहर से आता है, अंदर से नहीं आता है। ज़मीन जायदाद जो होता है वो बाहर से आता है। तो हम हमेशा बाहर ही ढूंढते हैं। हम सिनेमा हॉल में ढूंढते हैं, हम अच्छे खानों में ढूंढते हैं, हम लड़कों में ढूंढते हैं, लड़कियों में ढूंढते हैं, हम पिक्चरों में ढूंढते हैं, हम गानों में ढूंढते हैं। उससे हमें पल भर की खुशी तो मिलती है, लेकिन जो असली खुशी जो होती है, जो मतलब, क्या कहते हैं, हमारे साथ ज़्यादातर रहता है, वो अंदर से आता है। वो करुणा और मैत्री से आता है, वो प्यार से आता है। उसके लिए ना पैसा खर्च करने की ज़रूरत है, ना उसके लिए हमें कहीं बाहर जाके ढूंढने की ज़रूरत है। मेरा समझना ये है, क्योंकि जब मैं बचपन में, मैं भी जब बचपन और जब मैं टीनेजर था, तो मैं भी हमेशा खुशी बाहर ही ढूंढता था। मैं भी सोचता था कि खुशी बाहर होगा, बाजार में होगा, कहीं पिकनिक स्पॉट पे होगा, कहीं लड़कों में होगा, कहीं लड़कियों में होगा। मैं सोचता था कि खुशी धन दौलत पैसों में होता है, जो हम गाड़ी चलाते हैं उसमें होता है। और मैंने भी मतलब मेरे पास भी कुछ धन दौलत थे, मैंने भी गाड़ियाँ चलाए हैं, मैंने भी मतलब दुनिया भर में एक चक्कर लगाया है, लेकिन मुझे जो असली वाला जो खुशी होती है, ये सब जो खुशी मिली वो पल भर वाली खुशी मिली, पल भर वाली खुशी मिली। लेकिन वो जो क्या कहते हैं, असली खुशी जो होती है, असली जो सुख जो होता है वो नहीं मिला। वो तब मिला जब मैंने तपस्या किया। वो तब मिला जब मैं एक वेजिटेरियन बन के, शाकाहारी बन के, मैंने मीट छोड़ना बंद कर दिया, मीट खाना मैंने छोड़ दिया और मैंने क्या कहते हैं, करुणा और मैत्रिया का मैंने क्या कहते हैं, और उसके ज़रिए मैंने दूसरे जीव जंतुओं का मैंने भला करने का मैंने कोशिश किया। उसके बाद मुझे ज़िंदगी में ज़्यादा खुशी और मिली। अभी जो है, आजकल भी क्या है, कभी कभी खुशी होती है, कभी कभी दुख होता है, लेकिन पहले से काफ़ी ज़्यादा मैं सुखी हूँ। तो मेरा भी मानना है कि हमें जो ज़िंदगी में हैप्पीनेस जो होता है, सुख जो होता है, वो हमें बाहर से नहीं मिलती है। बाहर से जो भी सुख मिलता है वो पल भर के लिए होता है, वो एक माया होता है। असली सुख जो होता है वो अंदर से आता है। उसके लिए प्यार, मैत्रेय, करुणा, तपस्या, उसकी ज़रूरत होती है। तो मैं सबको यही पढ़ाने का मैं अभी प्रयास कर रहा हूँ। Yeah, thank you. चलो, Crazy Tibetan, Crazy Girl of Tibetan 2, उन्होंने ये प्रश्न किया था। ད་ཏེ་སྟིང་ནེ་ཡང་དྲི་བ་མང་པོ་ཞིག་དྲིས་པ། उसके बाद में बहुत, I think lots of people asked other questions, but I missed them. So sorry, yeah. Oh, thank you. ཆོས་གྲགས་ཆོས་འབྲས་རིན་པོ་ཆེ་ལ་ཧིན་དི་སུ་པར་ལོ་ལེ། ཧིན་དི་ཅི་སུ་པར་ཡིན་ལེ། ད་ཧིན་དི་ཤེས་ཏེ་མི་རག་ལེ། बचपन में मेरा हिंदी इससे काफ़ी बेहतर था, क्योंकि मैं बचपन में चाचा चौधरी के कॉमिक्स, क्या कहते हैं, नागराज के कॉमिक्स और अमर चित्र कथा और ऐसे क्या कहते हैं, वो बहुत सारे मैं किताबें पढ़ता था। और कुछ कुछ मतलब संस्कृत के जो शब्द होते हैं, उसको मैंने सीखा। और लेकिन आजकल क्या है कि हिंदी में ज़्यादा बात करने का वो नहीं मिलता है मुझे, क्या कहते हैं, समय नहीं मिलता है हिंदी में बात करने का, मुझे अपॉर्चुनिटी नहीं मिलता है। तो इसलिए अब आजकल मेरा हिंदी जो है वो पहले से काफ़ी बदतर हो गया है। Yeah, I have a small question. When we give tsethar, it is complete compulsory that a person who is not feeling well, he or she will give tsethar or anybody there? Okay, oh. Okay, ཧི་ཚེ་ཐར་བཏང་ཅེས་སྐོར་ལ་ད་ཨི་སང་ང་ལ་ཡང་དྲི་བ་ཞིག་ཡོད་པ། བསྟན་འཛིན་དབྱངས་སྒྲོལ་756་ཁོང་ཚེ་ཐར་སྐོར་ལ་བྲིས་འདུག་ཡ་ལེ། ཡུ་བསྟན་འཛིན་དབྱངས་སྒྲོལ་ལེ་ཨིང་ལིཤ་ཧིན་དི་ལ་དྭགས་ཅི་ན་བྲིས་ད་ཡོད་མི་སེམས་ལ་དྭགས་ས་ནས་འགྲིག་འདུག་ཡ་ལེ། ཨོ་ཡ་ད་ཨི་སང་ང་ལ་ཨི་ཟུག་པོ་ཡོད་པིན་པ། ཕྱག་སྐོར་ལ། ཕྱག་སྐོར་ལ་དྲི་བ་ཞིག་ཡོད་པིན། एक किसी ने प्रश्न किया था कि འོ་དེ་བོ་ལེ། ཆོས་གྲགས་ཆོས་འབྲས། Why we refuge to Lama before three jewels? མ་རྒྱལ་ལ། ཆོས་གྲགས་ལེ་ཡུ་ཅི་ན་དང་། ཨ་ལེ་ཨིང་ལིཤ་ཧིན་དི་ལ་དྭགས་སྐད་ཅི་ན་དང་དེ་བོ་ཅིག་མོལ་ལ་ཛད་ཡ། So ཆོས་གྲགས་ཆོས་འབྲས་ reply ལ་དྭགས་ཀྱི་ལོ། འོ་ཇུ་ལེ་ཀ་ས་ལེ། འོ་ཡ། ད་ཨི་ཟུག་ནོག་ལེ་ང་ཏང་སྐྱབས་འགྲོ་སིལ་ལ་ནོག་པ་ལེ། སྐྱབས་འགྲོ་སིལ་ཟ་ནེ་དེ་ནེ་དུས་རྒྱུན་ང་ཏང་ཅི་དེ་ཐེག་པ་ཐུན་མོང་བ། ཐེག་པ་ཐུན་མོང་བ་ཨེ་ཛ་ཅི་དེ་ཅན་ད་ང་ཏང་ཐེག་པ་ཐུན་མོང་བ་ཐུན་མོང་དུ་ཨམ་ཏ་རི་ཀ་ང་ཅི་མ་ད་ང་ཏང་ལ་དྭགས་སྐད་ཚུན་ཅི་དེ་ཅན་ད་སྤྱིར་བཏང་ཙོགས་པོ་ཇེ་ནེ་རལ་ལི་སྤྱིར་བཏང་ཙོགས་པོ་དེ་ནེ་ང་ཏང་སངས་རྒྱས་ཆོས་དགེ་འདུན་ཟེར་ནོག་ལེ། སོང་། ཨིན་ནའང་གསང་སྔགས་ཟེར་ན་ལེ་དམིགས་བསལ་ཅོས་ཏེ་གསང་སྔགས་ཟེར་ན་གསང་སྔགས་རྡོ་རྗེ་ཐེག་པའི་ནང་ལེ་ང་ཏང་བཛྲ་ཡ་ནའི་ནང་དེ་ནེ་བླ་མ་ཟེར་ཁན་བོ་མ་རྩ་ཆེན་མོ་ཐེ་ནོག་ལེ། ཅི་ཕི་ཡ་ཞུ་ན་ཨི་ཟུག་ནོག་ཡ་ལེ། ད་ང་ཏང་ཅིག་འཁོར་བ་ནེ་ཐར་ཅེས་སི་ཕི་ཡ་འཁོར་བ་ནེ་ཐར་ཅེས་སི་ཕི་ཡ་ཅིག་རོགས་ཅོ་ཁན་ཅིག་ང་ཏང་ཅིག་ཡ་ཏོ་ཅོ་ཁན་ཅིག་ཧ་ལེ། ཁོ་སངས་རྒྱས་ཆོས་དགེ་འདུན་གསུམ་ད་ཨིན་ནོག་སྟེ་སངས་རྒྱས་ད་ང་ཏང་ཌེ་སི་ཊི་ནེ་ཤན་ཙོགས་ཤིག་སོང་། ཆ་ས་ཙོགས་ཤིག་སོང་སངས་རྒྱས་པོ་སོང་། དཔེ་བཞག་ན་ཨི་ཟུག་ཨིན་པ་ངས་ང་རའི་བསམ་པ་བཏང་ཚུལ་དེ་ཟུག་ཞིག་ཨིན་ལེ། སངས་རྒྱས་ས་སྐྱབས་སུ་ཆ་ཅེས་པོ་དེ་ནེ་ཆུའི་ཕར་ཁ་ལེབ་ཅེས་ཙོགས་པོ་ལེ། ཆུའི་ཨ་བོ་ཅོག་པོ་ལེབ་ཅེས་པོ་ང་ཏང་དེ་ནེ་སངས་རྒྱས་ས་སྐྱབས་སུ་སོང་སྟེ་ནོག་ལེ། སངས་རྒྱས་ས་ད་ཅིག་ཊར་གེཊ་ཙོགས་ཤིག་བཟུམ་སེ་ནོག་ལེ། ཧ་གོ། སངས་རྒྱས་པོ་ང་ཏང་དེ་ནེ་ཅིག་དམིགས་ཡུལ་ཙོགས་ཤིག་ང་ཏང་ཅོས་ཏེ་ནོག་ལེ། ཧ་གོ་མ་གོ། སྐྱབས་སུ་ཆ་ཟོ་ག་ནེ་ང་ཏང་དེ་ནེ་སྐྱབས་འགྲོའི་སྐོར་ལ་ཚིག་མ་ཧ་གོ་རུག་པོ་ལེ། སོང་པ་སང་ད་སྐྱབས་འགྲོའི་སྐོར་ལ་ཞུ་ན་མ་མང་པོ་ཞུ་རྒྱུ་ཀྱག་ལེ། ད་ངས་ཊེག་ནི་ཀལ་མ་མང་པོ་ཞིག་མི་ཞུ། སྐྱབས་སུ་ཆ་ཟོ་ཉེ་རང་ངོ་ན་ཧ་གོ་ན་དེ་ནེ་སྐྱབས་འགྲོའི་དོན་དག་པོ་མ་ལེ་བདེ་མོ་ཞིག་ཧ་གོ་ནོག་ལེ། ཆུའི་ཨ་བོ་ཅོག་པོ་ལེབ་ཅེས་པོ་ང་ཏང་སངས་རྒྱས་ས་སྐྱབས་སུ་སོང་སྟེ་ནོག་ལེ། མ་ཏ་ལབ་མ་དེ་དམིགས་ཡུལ་ཙོགས་ཤིག་བོར་ཏེ་ནོག་ལེ། ཊར་གེཊ་ཙོགས་ཤིག། ཆུའི་ཨ་བོ་ཅོག་པོ་ལེབ་ཅེས་སི་ཀིཤ་ཏི་ཙོགས་པོ། གྲུ་གཟིངས་ཙོགས་པོ་ཀིཤ་ཏི་ཞུ་གོས་ལེ། ཅི་ཟེར་ན་ཨི་ཆུ་མ་ཆུ་ཆེན་མོ་ནོག། ང་ཏང་སེང་གེ་གཙང་པོ་ཙོགས་སེ་ཅིག་ཆུ་ཆུན་ཅིག་མ་ནོག་ལེ། ཆུ་མ་ཆེན་མོ་ནོག། དེ་ནེ་འཁོར་བའི་རྒྱ་མཚོ་ང་ཏང་བརྒལ་ཏེ་ཨ་བོ་ཅོག་པ་སངས་རྒྱས་སི་གོ་འཕང་ལེབ་ཅེས་སི་ཕི་ཡ། དེ་ནེ་ཀིཤ་ཏི་ཙོགས་ཤིག་གོས་ས་ནོག་ལེ། དེ་ཀིཤ་ཏི་བོ་ནོག་ཇུ་ཆོས་སེ་ནོག། སོང་ཨ། དེ་ནེ་ཀིཤ་ཏི་ཧྲུལ་ཁན་མཁས་པ་ཞིག་གོས་ས་ནོག་ལེ། ད་ལུང་རག་བཏང་ནོག། དེ་ནེ་མ་ནེ་ཀིཤ་ཏི་ན་མ་ནེ་ཁོ་རང་མང་པོ་ཆ་གོས་ས་ནོག། སྐལ་པ་མང་པོ་ང་ཏང་ཅིག་ཚེ་ཤི་ལུས་ཤི་ག་སངས་མ་རྒྱས་ན་ནིང་སྐལ་པ་མང་པོ་ཞིག་ཧ་ལ། དག་ས་དཔེ་བཞག་ན་ང་ཏང་བཛྲ་ཡ་ན་ང་ཏང་པྲེག་ཊིས་ཅོས་ཏེ་མི་ལ་རས་པ་ཙོགས་ལ་ཚེ་གཅིག་ལུས་གཅིག་ང་ཏང་སངས་རྒྱས་ཉན་ན་ནོག་ལེ། ད་ཚེ་གཅིག་ལུས་གཅིག་ཟེར་ནའང་ཚེ་གཅིག་ཟེར་ནའང་མ་རིང་མོ་ནོག་པ། ལོ་ཙམ་མི་ནོག་ལེ། དེ་ནེ་ལོ་མང་པོ་ཞིག་ང་ཏང་ད་ཆུ་ན་ཆ་ཁན་ཙོགས་ཤིག་ནོག། ཀིཤ་ཏི་ན་ཆ་ཁན་ཙོགས་ཤིག་ནོག། དེ་ནེ་དེ་ཟུག་ཀིཤ་ཏི་ལོ་མང་པོ་ཧྲུལ་ཉན་ཁན་མཁས་པ་ཞིག་གོས་པ་ལེ། དེ་དགེ་འདུན་ཨིན་ནོག་ལེ། ཧ་གོ། ཆུའི་ཨ་བོ་ཅོག་པོ་ལེབ་ཅེས་པོ་སངས་རྒྱས་ཙོགས་ཤིག་ནོག། ང་ཏང་ཊར་གེཊ་ཙོགས་པོ། དེ་ཀ་ལེབ་ཅེས་སི་དེ་ནེ་ང་ཏང་ཞོན་ཏེ་ཆ་ཅེས་སི་གྲུ་གཟིངས་ཙོགས་པོ་ཀིཤ་ཏི་ཙོགས་པོ་དགེ་འདུན་ཨིན་ནོག་ལེ། འོ་ཡ། དེ་ནེ་ཀིཤ་ཏི་ཧྲུལ་ཁན་བོ། ཀིཤ་ཏི་ཧྲུལ་ཁན་བོ་ཨི་ཟུག་ནོག་ལེ། ཅི་སིང་སེ། འོ་ཀིཤ་ཏི་ཙོགས་པོ་ཆོས་ཨིན་ནོག། ཀིཤ་ཏི་ཧྲུལ་ཁན་བོ་དེ་ནེ་དགེ་འདུན་ཨིན་ནོག་ལེ། སོང་པ་སང་དེ་ཟུག་ཤིག་ནོག། ད་བླ་མ་ཟེར་ཁན་བོ་ང་ཏང་དེ་ནེ་གོ་ཡ་ཅི་བོར་ར་ནོག། བླ་མ་ལ་སྐྱབས་སུ་མཆིའོ། སངས་རྒྱས་ལ་སྐྱབས་སུ་མཆིའོ། ཆོས་ལ་སྐྱབས་སུ་མཆིའོ། དགེ་འདུན་ལ་སྐྱབས་སུ་མཆིའོ་ཟེར་ར་མི་རོ། བར་བར་ང་ཏང་སངས་རྒྱས་ཆོས་དགེ་འདུན་ལ་སྐྱབས་སུ་མཆིའོ་ཟེར་ར་མི་རོ། ད་ཐེག་པ་ཐུན་མོང་བ་ཙོགས་ཅོ་ན། ནང་པ་སངས་རྒྱས་པ་སྤྱི་བཏང་ཙོགས་ཤིག་ཅོ་ན་དེ་ནེ་སངས་རྒྱས་ཆོས་དགེ་འདུན་གསུམ་ཟེར་ནོག་ལེ། ཨིན་ནའང་དམིགས་བསལ་ཅོས་ཏེ་ང་ཏང་གསང་སྔགས་རྡོ་རྗེ་ཐེག་པའི་ནང་དེ་ནེ་ཚེ་གཅིག་ལུས་གཅིག་ག་སངས་རྒྱས་ཤེས་སི་ཕི་ཡ་ང་ཏང་གདམས་ངག་གོས་ས་ནོག་ལེ། སི་པེ་ཤལ་ཨིན་སི་ཊྲག་ཤན་གདམས་ངག་ཁྱད་པར་ཅན་ནི་ང་ཏང་གདམས་ངག་གོས་ས་ནོག་ལེ། དབང་ལུང་གོས་ས་ནོག་ལེ། ཁྲིད་ཀ་དགོས་ས་ནོག་ལེ། ཏེ་གའིཌ་ཅོ་ཁན་བོ་ང་ཏི་དུན་ལ་སངས་རྒྱས་ཅི་ཏེ་ཅང་ཁོ་རང་ང་ཏི་དུན་ལ་ཏེ་ནེ་སངས་རྒྱས་སི་ཚུལ་ལ་རྩ་བའི་བླ་མ་ཕེབས་སུ་ཀྱག། ང་ཏང་རྩ་བའི་བླ་མ་སུ་བརྩི་ཡ་ཟེར་ན་ཡ། ཏེ་ནེ་ཏེ་རྩ་བའི་བླ་མའི་སེམས་པོ་ཁྱེར་ཏེ་ན་སངས་རྒྱས་སི་ནོག་ལེ། རྩ་བའི་བླ་མའི་ཏེ་ནེ་སྤེ་ར་བཏང་ཅེས་ནང་ཏེ་ཚང་མ་ཆོས་ཅོ་ཅེས་པོ་ཁྱེར་ཏེ་ན་ཆོས་སི་ནོག་ལེ། རྩ་བའི་བླ་མའི་ཚུལ་པོ་ཁྱེར་ཏེ་ན་དགེ་འདུན་ནི་ནོག་ལེ། ཏེ་ནེ་རྩ་བའི་བླ་མའི་ནང་བླ་མའི་ནང་སངས་རྒྱས་ཆོས་དགེ་འདུན་གསུམ་ཀ་ཚང་སུ་ཀྱག་ལེ། ཧ་གོ། སོང་པ་སང་ཏེ་ནེ་ང་ཏང་ཅི་ཏེ་ཅང་ཁོ་རང་དཀོན་མཆོག་གསུམ་མི་ནང་ནེ་པར་པར་ཡང་ང་ཏང་ཏེ་ནེ་བླ་མ་ཟེར་ཁན་བོ་གོ་བོར་ནོག་ལེ། བླ་མ་ལ་སྐྱབས་སུ་མཆིའོ། སངས་རྒྱས་ལ་སྐྱབས་སུ་མཆིའོ། ཆོས་ལ་སྐྱབས་སུ་མཆིའོ། དགེ་འདུན་ལ་སྐྱབས་སུ་མཆིའོ་ཙོགས་སེ་ཟེར་ནོག་ལེ། ཏེ་ནེ་ང་ཏང་ཡང་གསང་སྔགས་སི་ཨི་ཟུག་མང་པོ་ཞིག་གི་ནང་ཁུ་ག་གསང་སྔགས་སི་དཔེ་ཆ་མང་པོ་ཞིག་གི་ནང་ཁ་ཏང་ཁོ་རང་བླ་མ་ལ་སྐྱབས་སུ་མཆིའོ། བླ་མ་ལ་སྐྱབས་སུ་མཆི་ཟེར་ནོག་ལེ། བླ་མའི་ནང་ཁུ་ཚང་མ་ཚང་སུ་ཀྱག་ལེ། ཧ་གོ་མ་གོ། ཏེ་ནེ་སངས་རྒྱས་ཙོགས་ཤིག་ཨིན་ན་ནི་ད་དཔེ་བཞག་ན་ང་ཏང་ཏེ་ནེ་སངས་རྒྱས་ཤཱཀྱ་ཐུབ་པ་ཙོགས་ཤིག་ཨིན་འགྲོ། ཏེ་ནེ་ཅིག་རྒྱལ་བ་བྱམས་པ་ཙོགས་ཤིག་ཨིན་འགྲོ། རྒྱལ་བ་བྱམས་པ་ད་རུང་མ་ཕེབས་ས་ནོག། སངས་རྒྱས་ཤཱཀྱ་ཐུབ་པ་ང་ཏང་ཅིག་མ་མཇལ་ལ་ཡིན་ནོག། མ་ན་ཏེ་ནེ་གུ་རུ་རིན་པོ་ཆེ་ཙོགས་ཤིག་ན་ང་ཏང་མ་མཇལ་ལ་ཡིན་ནོག། ཏེ་ང་ཏི་ཁྲོ་བ་ང་ཏང་ལམ་སྟན་ཁན་མིའི་ཚུལ་ལ་སུ་ཡོང་སེ་ནོག་ཟེར་ན། ཏེ་ནེ་ང་ཏང་རྩ་བའི་བླ་མ་མིའི་ཚུལ་ལ་ཡོང་སེ་ནོག་པ་ལ། ཆོས་གྲགས་ཆོས་སྡེ་ལེ། ངའི་བསམ་པ་ཏེ་ཟུག་ཤིག་ཡ་ལེ། སོང་པ་སང་བླ་མའི་ནང་ཁུ་ག་སངས་རྒྱས་ཆོས་དགེ་འདུན་གསུམ་ཀ་ཚང་པ་སང་། ཧ་གོ། བླ་མའི་ནང་ཁུ་ག་ཨི་ཟུག་ནོག་ལེ། 3 in 1། བླ་མའི་ནང་ཁུ་3 in 1 ཨིན་ནོག་ལེ། 3 in 1 སོང་པ་སང་ཏེ་ནེ་ང་ཏང་བླ་མ་ཟེར་ཁན་བོ་དགོས་ཁ་བོར་ཏེ་ནོག་ལེ། བླ་མའི་སེམས་པོ་ཆོས། བླ་མའི་སེམས་པོ་སངས་རྒྱས། བླ་མའི་གསུང་པོ་ཆོས། བླ་མའི་ཚུལ་པོ་དགེ་འདུན། སོང་པ་སང་ཏེ་ནེ་ང་ཏང་གོ་མ་བླ་མ་ལ་སྐྱབས་སུ་མཆིའོ། ཏེ་ནེ་སངས་རྒྱས་སི་སྐྱབས། ཏེ་ནེ་ཆོས་སི་སྐྱབས། དགེ་འདུན་ལ་སྐྱབས་སུ་མཆིའོ། ཡང་ན་སོ་སོ་རྩ་བའི་བླ་མ་ཡང་དག་པ་ཞིག་ཡོད་ན་རྩ་བའི་བླ་མ་ཁོ་རང་གཅིག་པོ་ལ་བླ་མ་ལ་སྐྱབས་སུ་མཆིའོ་ཟེར་ན་འགྲིག་ག་ནོག་ལེ། ཀ་ཟུག་མི་ལ་རས་པའི་མར་པ་གཅིག་པོ་བསྟེན་ཏེ་ནོག་པ་ལེ། མ་ན་མི་ལ་རས་པའི་མར་པ་གཅིག་པོ་བསྟེན་ཏེ་བླ་མ་མར་པའི་བྱིན་རླབས་བཞེས་ཏེ། བླ་མ་མར་པའི་ནཱ་རོ་པ་བསྟེན་ཏེ་ནཱ་རོ་པའི་བྱིན་རླབས་བཞེས་ཏེ། ནཱ་རོ་པའི་ཏི་ལོ་པ་བསྟེན་ཏེ་ཏི་ལོ་པའི་བྱིན་རླབས་བཞེས་ཏེ། ཏེ་ནེ་རིམ་པས་རིམ་པས་བཞིན་དུ་ཚང་མ་སངས་རྒྱས་ཏེ་ནོག་པ་ལེ། སོང་ལེ། Oh yeah, how to practice the realization of emptiness in Ladakhese, Azin_110. ད་ཡུ་ཟུག་ནོག་ལེ། ཅི་ཏེ་ཅན། Realization of emptiness. ད་ང་ཏང་སྟོང་པ་ཉིད་དི་ཉམས་ལེན་ཟེར་ནོག་པ། སྟོང་པ་ཉིད་དི་ཉམས་ལེན། སྟོང་པ་ཉིད་དི་ཉམས་ལེན་པོ་ད་ཅིག་ཁོ་ཨི་ཟུག་པབ་ལིག་ཨིན་ན་ད་ཞུ་ཆོག་མ་ནོག་ཡ་ལེ། དྲང་པོ་ཞུ་ན། ད་པབ་ལིག་ཨིན་ན་ད་ང་ཏང་སྟོང་པ་ཉིད་དི་སྐོར་ལ་མ་མང་པོ་ཞིག་ཞུ་ཆོག་མི་རུག་ལེ། ཅི་ཏེ་ཅན་ང་ཏང་ལྟུང་བ་ཞིག་ཕོག་པ་ལེ། ལྟུང་བ་ཞིག་ཕོག་ནོག་ལེ། ད་ང་ཡི་ལྟུང་བ་རྩ་ལྟུང་14ནང་ཅིག་ཡོང་ཅན། ང་ཏང་པབ་ལིག་ཨིན་ན་སྟོང་པ་ཉིད་དི་སྐོར་ལ་མང་པོ་ཞུ་ཆོག་མ་ནོག། ཅི་ཟེར་ན་སྟོང་པ་ཉིད་ཟེར་ཁན་པོ་ང་ཏང་ཅིག་མི་གུན་ལ་བདེ་མོ་ཅིག་ཟེར་ཧ་མ་གོ་ན། རང་བཞིན་གྱིས་བདེན་པས་གྲུབ་པ་མན་ཁན་པོ་ང་ཏང་མི་གུན་ལ་ཧ་མ་གོ་ན། ཅིག་ཀོ་རེ་སྟོང་པ་ཙོགས་ཤིག་ཨིན་བསམ་སེ་ཏེའོ་ང་ཏང་གོ་བ་ལོག་པ་ཞིག་ལེན་ན། ཏེ་ནེ་ཅིག་ང་ཏང་ཅི་ཏེ་ཅན་ཆད་པའི་ལྟ་བ། ཆད་པའི་ཐ་མ་ལྷུང་ཅེས་སི་འཇིགས་རི་ཡོད་ཀྱག་ཟེར་རུག་པ་ཡ་ལེ། སོང་པ་སང་ད་ཨི་སྐོར་ལ་མང་པོ་ཞིག་ཞུ་ཉན་ཅི་མ་ནོག་སྟེ། ཨིན་ནའང་སྟོང་པ་ཉིད་རྟོགས་ཅེས་སི་ཕི་ཡ་ཏེ་ནེ་མཚམས་སྨིན་སྒྲུབ་མང་པོ་ཅོ་གོས་ས་ནོག་ལེ། ཧ་གོ། Realization of emptiness. སྟོང་པ་ཉིད་རྟོགས་ཅེས་སི་ཕི་ཡ་ཏེ་ནེ་ང་ཏང་མཚམས་སྨིན་སྒྲུབ་མཚམས་མ་འདུག་གོས་ས་ནོག། མེ་ཌི་ཊེ་ཤན་མང་པོ་ཅོ་གོས་ས་ནོག་ལེ། ཆོས་མང་པོ་ཅོ་གོས་ས་ནོག་ཡ་ལེ། ཏེ་ནེ་ཚེ་རིང་དཔལ་འབྱོར། ཚེ་རིང་དཔལ་འབྱོར་ལེ། ད་ཅི་ནོག་མི་གཅིག་གི་ནོག་མི་གཉིས་ཟེར་ནོག། མིང་པོ་ཚེར་པོ་གཉིས་བྲིས་བཏང་སོང་། ལ་དྭགས་ཀྱི་ལེང་གུ་ཨེཇ་ལོ་ལེ། ཕྱག་འཚལ་རིན་པོ་ཆེ་མཁྱེན། 100 ཕྱག་འཚལ། 100 ཕྱག་ས་ག་ལ། ཨོཾ་མ་ཎི་པདྨེ་ཧཱུྃ། བཛྲ་གུ་རུ་ཨོཾ་ཏཱ་རེ་ཏཱ་རེ་ཏཱ་རེ་སྭཱ་ཧཱ་ས་ག་ལོ། ཡ་ཇུ། ད་དེ་ཧ་མ་གོ། I didn't understand this. Oh, so basically, you know, ཅི་ཟེར་ཅན། I will just explain in English. You know, there were a couple of questions. One was about how to be happy in life, how to bring true happiness in life. So, you know, in a nutshell, what I said was like, to be truly happy, you know, it is also my personal experience, and also it's written in the text, you know, in the scriptures, that we should not look for happiness outside. We have to look for happiness inside, within ourselves. And true happiness resides within ourselves. And that can be accessed by practicing compassion and loving kindness and patience, all these good qualities. Then eventually, you know, slowly, slowly, you will start to unravel, you know, this cloth, and then the real, true happiness will manifest. We humans have a tendency to always, oh yeah, ངས་དག་ས་ཡི་དྲི་བ་ལན་བཏང་ནས་གར་ལིག་པོ། ཚེ་དབྱངས་ཀུན་འཕེལ is asking about garlic. ལ་དྭགས་སི་ན་ཞུ། ཧིན་དི་ན་ཞུ། ཨིང་ལིཤ་ན་ཞུ། དུས་ཅི་ང་མ་ལ་ཟེར། So we humans have a tendency to always look for happiness outside, in money, you know, in properties, in cars, in men, women, alcohol, and so on, you know. And they seem to bring like this very illusory kind of happiness, but briefly, you know, and they're not long lasting. Just like a dew on a blade of grass, you know, as soon as the sun hits, it disappears. So the true happiness that stays with us, that we don't have to spend anything, any money on, it is within ourselves. Everybody has the capacity to access this infinite source of happiness, and that can be accessed by practicing compassion, loving kindness, patience, being compassionate to others, you know, and so on, and meditation, yeah. Oh, ཚེ་དབང་ཀུན་འཕེལ། Oh, so he asked, oh, ལ་དྭགས་ཁེ་ན། ཚེ་དབང་ཀུན་འཕེལ་ལི་དྲི་བ་ཟ་ད་རག་ལེ། འགོག་པའི་སྐོར་ལ་ལེ། སོ་ཧ་འགོག་པའི་སྐོར་ལ། ད་ཙོང་འགོག་པ་ཟེར་ཁན་པོ་ཟུག་ཤིག་འདུག་ཡ་ལེ། ད་ཅིག་ཁོ་རང་སྤེ་ཆ་ན་བྲིས་སེ་ཡོད་འགྲོ། ང་མཐོང་ཐ་མ་དེ་ཙོང་འགོག་པ་ཟེར་ཁན་པོ་ཟུག་ཤིག་ནོག། ད་ང་ད་ཅིག་དམིགས་བསལ་བཅོས་ཏེ་ན་ཅི་ཞུ་ཅན། འོ་ཡ་ད་ཅིག་དགེ་སློང་གུན་ན་ག་ཟུག་ཞུ་ང་རྒྱུས་མེད་དེ་ཡིན་ན་ཡང་གསང་སྔགས་ཟེར་ན་གསང་སྔགས་ཟེར་ང་ད་ཉམས་ལེན་བཅོས་ཟེར་ནས་གསང་སྔགས་ཟེར་སྤྱོད་པའི་ནང་ལས་འོ་ཅི་ཟེར་ཅན་ཙོང་འགོག་པའི་སྐོར་ལ་དེ་ཟུག་ཞིག་མོལ་ཏེ་ཡོང་འདུག་ལེ། དེ་ནས་ང་ད་བྱ་རྒྱུད་སྤྱོད་རྒྱུད་རྣལ་འབྱོར་རྒྱུད་བླ་མེད་རྣལ་འབྱོར་རྒྱུད་ཟེར་ནོག་པ་ལེ། ང་ད་རྒྱུད་སྡེ་བཞི་ཟེར་ནོག་པ་ལེ། རྒྱུད་སྡེ་བཞིའི་ནང་ནས་དེ་ནས་གཙོ་བོ་བཅོས་ཏེ་ན་དམིགས་བསལ་བཅོས་ཏེ་དེ་ནས་གོ་མའི་རྒྱུད་སྡེ་བོ་ལེ་ཕརསྚ་ཏན་ཏྲ་བྱ་རྒྱུད་ཟེར་ཁན་པོ། དེ་ནས་དེ་བྱ་རྒྱུད་དེ་ཉམས་ལེན་བཅོས་ཟ་ནས་ང་ད་འགོག་པ་ཟ་ཆོག་མི་རུག། ཙོང་ཟ་ཆོག་མ་ནོག་ལེ། ཤ་ད་ཀ་ནས་ཀ་ནས། དེ་ནས་ང་ད་འཕགས་པ་སྤྱན་རས་གཟིགས་ཀྱི་དག་ས་ཡི་ཟུག་ནོག་པ། ང་ད་མ་ཎི་བ་ཎི་བསགས་ཟ་ནས་འཕགས་པ་སྤྱན་རས་གཟིགས་ཀྱི་ཡི་ཟུག་པོ་འོ་ཅི་དེ་ཅན་ཟ་དེ་ན་འཕགས་པ་སྤྱན་རས་གཟིགས་ཀྱི་དེ་ནས་ང་ད་པྲེག་ཊིས་བཅོ་ནོག་པ་ལེ། དེ་ནས་དེ་བྱ་རྒྱུད་གསུངས་པ་སང་ཡང་དེ་ན་ཤ་ཟ་ཆོག་མ་ནོག། འགོག་པ་ཟ་ཆོག་མ་ནོག། ཙོང་ཟ་ཆོག་མ་ནོག་ལེ། སྤྱིར་བཏང་ཁོ་རང་ཅིག་ཙོང་འགོག་པ་ཟ་ཆོག་མ་ནོག། ཐག་ཆོད་དེ་ཟ་ཆོག་མ་ནོག་ཟེར་ཁན་པོ་སངས་རྒྱས་ཤཱཀྱ་ཐུབ་པས་ཙོང་འགོག་པ་ཟ་ན་སྡིག་པ་ཡོད་ཀྱག་ཟེར་ཁན་ཅིག་ང་མ་ནེ་ཚོར་མི་ཤེས་ས་ལེ། སྤེ་ཆ་ན་ཡོད་ད་ཡོད་འགྲོ་དེ་ང་ཚོར་མི་ཤེས། ཡང་རྩ་བའི་བླ་མ་ཀུན་ཡང་ཙོང་འགོག་པ་འདོན་འདོན་འདུག་ཡ་ལེ། སོང་པ་སང་ད་ཡིན་ན་ཡང་པར་པར་ཡ་སྤེ་ཤལ་པྲེག་ཊིས་བཅོས་ཟ་ནས་དག་ས་ང་ད་འཕགས་པ་སྤྱན་རས་གཟིགས་བྱ་རྒྱུད་དེ་གྲུབ་པ་བྱ་རྒྱུད་ཀྲི་ཡ་ཏན་ཏྲ་བྱ་རྒྱུད་དེ་གྲུབ་པའི་ང་ད་པྲེག་ཊིས་བཅོས་ཟ་ནས་དེ་ནས་སྒྲོལ་མ་ཙོགས་ཤིག་ཡིན་འགྲོ། དེ་ནས་འཕགས་པ་སྤྱན་རས་གཟིགས་ཙོགས་ཤིག་ཡིན་འགྲོ། དེ་ནས་དེ་ཙོགས་ལ་ཡང་བྱ་རྒྱུད་དེ་ཁ་ཤས་ཁ་ཤས་ཡོང་ཅན་དེ་ཀུན་ཟ་ནས་དེ་ནས་ཙོང་འགོག་པ་ཟ་ཆོག་མི་རུག་ལེ། སོང་། དེ་ནས་ཅིག་ནང་ཁུག་ག་ཅིག་གནོད་ད་རྒྱག་ཡ་ལེ། ཡིན་ནའང་ཅིག་ང་རང་ཚོ་ཤེས་ན་ཙོང་འགོག་པ་ཟ་ལེ། ཤ་ཟ་མེད་དེ་ན་ཙོང་འགོག་པ་ཟ་དེ་ད་ཙོང་འགོག་པ་ཅི་དེ་ཅན་ཁོ་རང་འོ་གཟུགས་པོ་ཕན་ཆེ་ཞིག་ད་ཡིན་ཏིག་འདུག་ལེ། ཕི་ཟི་ཀ་ལི་ང་ཏང་གཟུགས་པོ་ཕན་ཆེ་སེ་སྨན་ཙོགས་ཤིག་རྒྱལ་ལ་ཞིག་ཡིན་ཏིག་འདུག་ཡ་ལེ། ད་ཁ་ཤས་ཀྱི་ནི་ཡང་ཅིག་ཟ་ཆོག་མ་ནོག་ཙོགས་ཤིག་མོལ་འདུག་དེ་སྤེ་ཆ་ན་དེ་རིང་ཚགས་པ་མཇལ་མི་ཤེས། ཡོད་ཡོད་འགྲོ་ཡ་ལེ། ཅི་ཤེས་ང་མཇལ་མི་ཤེས། ཡ་ཇོ། Tsering Dolkar, the ongoing tension at the border, it is very natural to feel angry and disturbed towards Chinese, but as Buddhist practitioners, how we should react to such situations? Oh yeah, ད་ཡུ་ཡང་ཙ་པིག་ཨིས་སྐོར་ལ་ཚིག་ངས་མི་ཞུ་ཡ་ལེ། ཅི་ཞུ་ན་ཡུ། It's a sensitive issue, so it's an ongoing issue. So ཨི་སྐོར་ལ་ཉེ་རང་དྲི་བ་ཞིག་ཕུལ་ན། As a Buddhist ངས་ཅིག་ཟེར་ཉན་ཆ་སེ་ནོག། As a Ladakhi ངས་ཟེར་ཉན་ཆ་སེ་ནོག། So there's a conflict here, you know. So I will not answer to that one. དགོངས་པ་སལ། Can you tell about དར་ལྕོག་ལོ་ལེ། ཡ་ཇུ། I chanting Vajraguru in morning time, very good ལོ་ལེ། ཨོ་ཡ་དར་ལྕོག་སྐོར་ལ། ད་དར་ལྕོག་ཟེར་ཁན་བོ་ཁྱེར་ཏེ་ནང་དེ་ནས་ད་དར་ལྕོག་སྣ་མང་པོ་ཡོང་ཅན་ལེ། ཡིན་ནའང་དར་ལྕོག་ད་ཅིག་ཁོ་རང་ཇེ་ནེ་རལ་ལི་ང་ཏང་སྤྱིར་བཏང་ངི་དེ་ནས་དར་ལྕོག་པོ་ཁྱེར་ཏེ་ནང་རླུང་རྟ་ཞུ་ནོག་པ་ལེ། རླུང་རྟ། སོང་། རླུང་རྟ་ཞུ་ནོག་ལེ། དེ་ནས་རླུང་རྟ་ཟེར་ར་ཅེ་ན་དེ་ནས་དེ་དར་ལྕོག་པའི་ཀ་ཅི་དེ་ཅན་ཁོ་རང་ཀོན་སེབ་པོ་དེ་ཟུག་ཞིག་ཡིན་ཏིག་འདུག་ལེ། དེ་ཀ་རྟ་ཞིག་ཡོང་ཅན་ལེ། སོང་། དར་ལྕོག་པའི་ཀ་རྟ་ཞིག་ཡོང་ཅན། རླུང་རྟ་ཟེར་པ་སང་ཝིནཌ་ཧོར་སི། རླུང་ཟེར་ས་རླུང་སྤོ་ལེ། རྟ་ཟེར་པ་སང་རྟ། སོང་པ་སང་ཨོ་དེ་ནས་དེ་ཀ་རྟ་ཞིག་ཡོང་ཅན་ལེ། རྟའི་རྒྱབ་པའི་ཀ་ནོར་བུ་ཞིག་ཡོང་ཅན་ལེ། སོང་། ནོར་བུ་ཞིག་ནོར་བུ་མ་ནེ་ཁོ་རང་མེ་འབར་ཁན་ཙོགས་ཤིག་སོང་ལེ། ད་དེ་ཀོན་སེབ་པོ་ཀ་ཟུག་ཞིག་ཡིན་ནོག་ཟེར་ན་རླུང་རྟ་ཟེར་ཁན་བོ་དེ་ནས་དོན་དག་པོ་ཀ་ཟུག་ཞིག་ཡིན་ནོག་ཟེར་ན་དེ་ནས་དེ་ཀ་བྲིས་ཏེ་ཡོད་ཁན་ནི་སྔགས། ཨོཾ་མ་ཎི་པདྨེ་ཧཱུྃ་སྔགས། ཨོཾ་བཛྲ་གུ་རུ་པདྨ་སིདྡྷི་སྔགས། སྒྲོལ་མའི་སྔགས། སངས་རྒྱས་སི་བྱིན་རླབས། བྱང་ཆུབ་སེམས་དཔའ་གུན་ནི་བྱིན་རླབས་ཡོང་ཅི་མ་ན། དེ་བྱིན་རླབས་ཚང་མ་དེ་ནས་ཅིག་ཕྱོགས་ཚང་མ་ལ་རྟ་ཟེར་ཁན་བོ་མ་མགྱོགས་པོ་ནོག་པ་ལེ། མགྱོགས་པ། དེ་ནས་རྟའི་རྒྱབ་པ་སངས་རྒྱས་སི་བྱིན་རླབས་པོ་ཁུར་ཏེ་ཀ་ནེ་ཀོ་ར་མི་རེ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 ་ཡ་མ་ནེ་ཀོ་ར་སེམས་ཅན་རེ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 ་ཡ་འདྲེན་བཅུག་སྟེ། བྱིན་རླབས་པོ་ལེ། འོ་དེ་ཟུག་ཞིག་ཀོན་སེབ་ཡིན་ཏིག་འདུག་པ། དེ་ནས་དེ་བོ་ང་ཏང་ཅིག་ཐབས་མཁས་པ་བཅོས་ཏེ་ནང་དེ་ནས་ཅི་དེ་བཞིན་ད་ཅིག་ས། འོ་ཆུ། འོ་མེ། དེ་ནས་རླུང་ཤིང་ལྕགས་ཟེར་ར་དེ་ནས་ང་ཏང་ཚོན་སྣ་ལྔ་ཙོགས་ཤིག་ཀ་ལར་ལྔ་ཙོགས་ཤིག་ཡོང་ཅི་མ་ན། དར་ལྕོག་ལྔ་ཙོགས་ཤིག་ང་ཏང་སྤར་ཏེ་ཀ་ལར་ལྔ་ཙོགས་ཤིག་འབྱུང་བ་ལྔ་ཙོགས་ཤིག་ཡོང་ཅི་མ་ན་ལེ། དེ་ནས་དེ་ཀ་ང་ཏང་རྟ་གུན་ནི་དེ་ཟུག་ཞིག་རི་མོ་ཞིག་བྲིས་ཏེ་སྔགས་གུན་བྲིས་ཏེ་ཀོན་སེབ་པོ་དེ་ཟུག་ཞིག་ཡིན་ཏིག་འདུག་ལེ། དེ་ནས་ཀ་རླུང་སྤོལ་བཏབ་སྟེ་དར་ལྕོག་པའི་ཀ་རླུང་སྤོལ་བཏབ་སྟེ་དེ་ནས་དེ་ཐུརུ་ཆ་ནོག་པ། དར་ལྕོག་གི་ཐུརུ་ཆ་ནོག་པ་ལེ། དར་ལྕོག་གི་དེ་ནས་རླུང་སྤོལ་ཀ་ཕྱོགས་ཚང་མ་ཆ་ན་དེ་ནས་རྟ་ཞིག་གི་རྒྱབ་པ་སངས་རྒྱས་སི་ཆོས་ཚང་མ་མ་ནེ་ཁོ་ར་སེམས་ཅན་རེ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 ་རིན་པོ་ཆེ་ཡིད་བཞིན་ནོར་བུ་ཟེར་ཁན་བོ་སངས་རྒྱས་སི་ཆོས་ཙོགས་ཤིག་ནོག་པ་ལེ། ཅི་ཟེར་ན་ང་ཏང་ཅི་བསམ་དོན་ཡོད་ན་ཆོས་སི་བྱས་ཏེ་འགྲུབ་པ་ནོག་ལེ། དགེ་བ་ཅོ་ཁན་ནི་བྱས་ཏེ་འགྲུབ་ཟེར་ནོག་པ། དེ་བྱིན་རླབས་པོ་དེ་ནི་ཀ་ནེ་ཀ་ར་འབྱོར་བཅུག་མཁན་པོ་འབྱོར་བཅུག་ཅེས་པོ་དེ་ཟུག་ཞིག་ང་དང་ཅི་དེ་ཅན་ཁོ་རང་བྱིན་རླབས་ཅན་ནི་ཐབས་མཁས་པ་ཞིག་དེ་འདུག་ལེ། དར་ལྕོག་སྤར་ཅེས་པོ་སོང་། དེ་ནི་དར་ལྕོག་ཡང་སྣ་མང་པོ་ཡོང་ཅིག་ཁ་ཤས་ཡིན་ན་ཁོ་རང་སྒྲོལ་མ་གཅིག་པོ་ཙོགས་ཤིག་ཡོང་ཅིག་ནི། ད་ཡིན་ན་ཀོན་སེབ་པོ་ཙོགས་ཤིག་ཡིན་ནོག། སྒྲོལ་མའི་སྐུ་པར་ཙོགས་ཤིག་ཡིན་ན་སྒྲོལ་མའི་དར་ལྕོག་ཙོགས་ཤིག་ཡིན་ན་དེ་ནི་སྒྲོལ་མ་རང་སྒྲོལ་མའི་སྔགས་ཚང་མ་བྲིས་སེ་ཀྱག་ལེ། དེ་ནི་རྗེ་བཙུན་སྒྲོལ་མའི་བྱིན་རླབས་པོ་ཕྱོགས་ཚང་མ་སླེབས་ཅེས་ཙོགས་ཤིག། འོ་དེ་ཟུག་ཤིག་ནོག། ཡང་ཇུ། ཀོ་ཧྥི་ཡུ་ཅིག་འཐུང་ས་ན་ལེ། ད་ཙ་པིག་སྟེང་ན་དེ་ནི་ང་དང་སྒྲོལ་མ་ཉི་ཤུ་རྩ་གཅིག་པོ་སིལ་ཅེས་དགོས་ཚུལ། དགོངས་པ་སལ། ཉེ་རང་ངོ་ནས་ཡང་དྲི་བ་མང་པོ་ཞིག་དྲིས་འདུག་ག་ལེ། ཡང་ཡི་ག་ནས་སྤེ་ར་བཏང་བཏང་ཞིག་ལ་ང་ལྟ་ཅེས་མ་སོང་། So I think people asked a few questions, you know, and I could not see it because, you know, then I get confused. Oh, now this looks a little bit, ཅི་ལོ་ལེ། ཅོར་དེ་ཡ་ས། ད་ཡུ་ད་འཕྲུལ་ལས་སྐོར་ལ་མང་པོ་ཞུས་ཚར་ཡ་ལེ། ཐུབ་བསྟན་སྐལ་བཟང་007@gmail.com8 སོང་། དེ་ནི་ཁོ་མི་ཁའི་སྐོར་ལ་ཞུ་རུག་པ་ལེ། མི་ཁ་ཟེར་མཁན་པོ་ཡ་ལེ། མི་ཁ་ཟེར་མཁན་པོ་ད་མི་ཁ་ཟེར་ན་མི་ཟེར་ན་མི་ལེ། ཁ་ཟེར་ན་ཁ་ལེ། མི་ཁ་དེ་ཟུག་ཤིག་ཟེར་རུག་པ་ལེ། མི་ཁ་ཕོག་འདུག་ཟེར་ན་ད་ཅིག་ང་དང་ལ་དྭགས་ནང་དེ་ཧི་མ་ལ་ཡའི་ལྗོངས་ཀུན་ན་ཚིག་མང་རིག་ཟེར་ཏེ་འདུག་ལེ། མི་ཁ་ཕོག་ཅེས་པོ་དེ་ནི་མི་ཞིག་ཅིག་རྩོག་པོ་ཞིག་ཟེར་མཁན་པོ་ང་དང་ཅིག་གནོད་ཅེས་ཙོགས་ཤིག་མི་ཁ་ཕོག་སྟེ་ནོག་ཙོགས་ཤིག་ཟེར་རུག་པ་ལེ། ད་དེ་བོ་ངས་དྲང་པོ་ཞུ་ན་ཅི་ཤེས་ལེ་དཀོན་མཆོག། ང་ནི་ང་རི་པར་སོ་ནལ་ཙོགས་ཤིག་ཨོ་པི་ནི་ཡན་ཙོགས་ཤིག་ཅི་ཡིན་ཞུ་ན་དེ་ནི་མི་ཁ་ཟེར་མཁན་པོ་ད་དེ་ཞིག་འོ་མི་ཞིག་ཅི་གཏོང་ཞིག་ཟེར་ཏེ་ང་དང་གནོད་པ་ཞིག་དེ་ཡོང་ད་ཧེ་ས་མ་རག་ལེ། མི་ཁ་ཤས་ཀ་ནི་བདེན་པའི་ཁོ་རང་མི་ཁ་ཟེར་མཁན་པོ་ཕོག་ནོག་ཟེར་ཡ་ལེ། མི་ཞིག་གི་རྩོག་པོ་ཞིག་ཟེར་ན་ད་ང་དང་རྒྱ་གར་རི་ཟུག་ཟེར་མི་ར། ཤབ་ཟེར་མི་ར་ཤབ། ཨིང་ལིཤ་ཟེར་ན་ཁརས། ཁརས་ཡིན་ནོག་པ་ལེ། ཁོ་ཨ་ཅིག་རྩོག་པོ་ཆ་ཞིག། ཁོ་ཨ་ཤི་ཞིག། ཁོ་ཨ་ཧེར་ཞིག། ཁོ་ཨ་ཅིག་གནོད་པ་ཡོང་ཞིག། ཁོ་ཨ་དེ་ནི་སྲོག་ཆད་ཞིག། ཁོ་ཨ་ཟུར་མོ་ཡོང་ཞིག། དེ་ཟུག་ང་དང་ངན་པ་ཞིག་ངན་བཏབ་ཅེས་ཙོགས་པོ་ང་དང་མི་ཁ་ཟེར་རུག་པ་ལེ། སོང་། མི་ཁ་ཕོག་སྟེ་ནོག་ཟེར་མཁན་ཙོགས་སུ། ང་དེམ་ཞིག་མི་ཁ་ག་ན་ངས་དེམ་ཞིག་བ་རོ་ས་ཆོ་མེད་ལེ། ཅི་ཕི་ཞུ་ན་ད་དེ་ཞིག་ང་དང་ཅིག་ཕོག་ཕོག་ག་འགྲོ་ད་ཅིག་བླ་མ་ཁ་ཤས་ཀྱི་ནི་ད་ཡོད་ཀྱག་ཙོགས་ཟེར་རུག་སྟེ་ང་དེ་ཙམ་བ་རོ་ས་ཆོ་མེད། ཅི་ཕི་ཞུ་ན་ཡ་ལེ། དེ་ནི་ང་དང་ནང་པའི་ཨི་ཟུག་ལས་རྒྱུ་འབྲས་སི་ཨི་ཟུག་པོ་ན་ཙིག་འགལ་ཆ་རུག་པ་ལེ། ལས་རྒྱུ་འབྲས་སི་ཡོང་ཅི་མ་ན་ལས་རྒྱུ་འབྲས་སི་ང་དང་ཀོན་སེབ་པོ་ན་ཙིག་འགལ་ཆ་རུག་པ་ལེ། གལ་ཏེ་ང་དང་མི་ཞིག་ངན་པ་ཟེར་ཏེ་ཁོ་ཅིག་སྡུག་བསྔལ་ཞིག་ཡོང་བ་ན་དེ་ནི་ཅིག་ཁོས་ཅང་སྡིག་པ་མ་ཅོ་བ་ཁོ་སྡུག་བསྔལ་ཡོང་ཅེས་པོ་མི་འགྲིག་མི་ར་ལེ། སངས་རྒྱས་ཤཱཀྱ་ཐུབ་པ་ནི་ཅི་མོལ་ཏེ་འདུག་ལེ། འོ་ཆོས་རྣམས་ཐམས་ཅད་རྒྱུ་ལས་བྱུང་། དེ་རྒྱུ་དེ་བཞིན་གཤེགས་པས་གསུངས། རྒྱུ་ལ་འགོག་པ་གང་ཡིན་པ། དགེ་སྦྱོང་ཆེན་པོས་འདི་སྐད་གསུངས་མོལ་ཏེ་མི་ར། དེ་ནི་སྡིག་པ་ཅི་ཡང་མི་བྱ་ཞིང་། དགེ་བ་ཕུན་སུམ་ཚོགས་པར་སྤྱད་མོལ་ཏེ་མི་ར་ལེ། དེ་ནི་ཅི་ང་དང་སྡིག་པ་ཅོ་ཀ་ནས་བྱས་ཏེ་སྡུག་བསྔལ་ཡོང་སེ་ནོག་མ་ནི་མི་ཞིག་གིས་ཅི་དང་སྤེ་ར་ཞིག་ཟེར་ཏེ་སྡུག་བསྔལ་ཡོང་ཅེས་པོ་དཀགས་པོ་ཞིག་མ་ན་ཧེ་ས་མ་རག་ལེ། སོང་པ་སང་ང་རང་ཙོགས་ཤིག་ན་པར་སོ་ནལ་ལི་ད་མི་ཁ་ཤས་ཟེར་ཏེ་ཟེར་རུག། མི་ཁ་ཡོང་སྟེ་ནོག་ཟེར་རུག་སྟེ་ད་ཅིག་སེམས་པ་ཆུན་ཙོགས་ཤིག་ན་ནི་ཁོ་ཌིས་ཊརབ་ཆ་ཤེས་ཅེས་སི་ནོག་མ་ན། སེམས་པ་སྐྱོ་མོ་སེམས་པ་ཆུན་ཙོགས་ཤིག་ཡིན་ན་ཅིག་མེན་ཊ་ལི་ང་ད་ཌིས་ཊརབ་ཆ་ཤེས་ཅེས་སི་ནོག། ཅིག་མགྲོན་ཅིག་ག་སོང་སྟེ་ཨ་ཁ་ནས་བུ་ཚ་ཞིག་ཡིན་འགྲོ་བུ་མོ་ཞིག་ཡིན་འགྲོ་ཨ་ཞང་ཨ་ནེ་ཞིག་ཡིན་འགྲོ་ཅི་ཡིན་ན་དེ་བའི་མིག་ལོག་ཞིག་ལྟ་སྟེ་སྤེ་ར་མི་འདྲ་ཡི་བཏང་སྟེ་ཅི་དོ་ཞིག་ཟེར་ན་ང་ད་སེམས་པ་ཆུན་ཙོགས་ཤིག་ན་ཨི་ཁོས་ང་ཨ་ཁ་ནས་མི་ཁ་བཏང་འདུག། ཁོས་ང་ཨུལ་ཊི་ན་ཛར་སེ་བུ་རི་ན་ཛར་སེ་ང་ལྟ་རུག་བསམ་སེ་དེ་ནས་ཅིག་སེམས་པ་ཆུན་ཡོད་ན་ནི་ང་ད་སའི་ཀོ་ལོ་ཇི་ཀལ་ཌིས་ཊརབ་ཆ་ཤེས་ཅེས་སི་ནོག་སྟེ། ཡིན་ནའང་དེ་བོ་སོ་སོའི་སེམས་པ་ཆུན་ཆ་ཀ་ནས་བཞག་སྟེ་ཡིན་ནོག་བསམ་མ་རག་མ་ནི་ཁོས་ང་ད་ཅིག་གནོད་པ་ཁྱོངས་སེ་ནོག་བསམ་མ་མི་རག་ཡ་ལེ། དེ་ཟུག་བྱས་ན་དཀགས་པོ་སོང་པ་ལེ། དེ་ནས་ད་ང་ད་ཅི་དེ་ཅིག་ཁོ་རང་མི་ཁ་བཏང་མཁན་མཁས་པ་ཞིག་ཁྱོངས་ཏེ་ཧ་ལེ། དེ་ནས་སོ་སོའི་ཡུལ་ལ་གནོད་པ་སྐྱལ་མཁན་ནི་དགྲ་བོ་ཚང་མ་ལ་དུཤ་མན་ཚང་མ་ལ་མི་ཁ་བཏང་སེ་བཏང་སེ་དེ་ནས་གུ་ལི་བཏང་དགོས་ཤེས་མི་རུག་པ་ལེ། སོང་ཚེར་ཐག་བཏང་དགོས་ཤེས་མི་རུག་པ་ལེ། མི་ཁ་བཏང་སེ་ཁོ་རང་དགྲ་བོ་མེད་མཁན་ཆ་ན་འགྲོ་པ་ལེ། དུཤ་མན་ཟེར་མཁན་པོ། ཡ་ཟེར་སོང་པ་སང་ངས་ང་རང་ཙོགས་ཤིག་ན་པར་སོ་ནལ་ལི་མི་ཁ་ཟེར་མཁན་པོ་ངས་དེ་ཙམ་ཞིག་གི་ཟུག་ཆ་མེད་ལེ། I don't believe in that much. ཡིན་ནའང་མི་ཡང་ཅིག་ཅི་དེ་ཅིག་ཁོ་རང་སེམས་པ་ཆུན་ཡང་དེ་ཟུག་ཡོང་འདུག་ལེ། མི་སེམས་པ་ཆུན་ཡོད་ན་དེ་ནི་ཁོ་ཨ་ཙ་པིག་ཡང་ཅིག་ཨ་ཕེག་ཆ་ཤེས་ཤིག་སོང་། ཁོས་ཅི་དང་ཟེར་མེད་ད་ཧེ། ཁོས་ད་ང་ཨི་ཟུག་ཞིག་མིག་ལོག་ལྟ་རུག་པིན་པ། དེ་ནས་ཁོས་ང་ཅི་དང་ཞིག་ཟེར་ཀྱག་ང་ཚོར་ཟེར་ར་ཅི་ན་དེ་བོ་ང་དང་ཅིག་མེན་ཊ་ལི་ཌིས་ཊརབ་ཆ་ཤེས་ཅེས་པོ་ཡོད་འགྲོ་བསམ་མ་རག་མ་ནི་ངས་ཅི་དང་ཞིག་མི་ཞིག་ག་ཅིག་འོ་ཁྱོད་རང་ཤི་ཤིག་ཁྱོད་རང་ཧེར་ཤིག་ཟེར་ཏེ་ན་ཁྱོད་རང་རྐང་པ་ཆག་ཤིག་ཟེར་ཏེ་ན་དེ་ནི་རྐང་པ་ཆག་ཤིག་ཞིག་ཌའི་རེཀ་དེ་ཟུག་ཀོ་ནེག་ཤན་མེད་འགྲོ་བསམ་མ་རག། ཅི་ཟེར་ན་དེ་བོ་ཟེར་ན་དེ་ནི་ང་དང་སངས་རྒྱས་སི་ཆོས་ཉན་པ་ཙ་པིག་འགལ་འདུག་པ་ལེ། ལས་རྒྱུ་འབྲས་སི་ཟུག་ཉན་པ་སོང་། ངའི་གྲིབ་ཀྱག་པོ་མི་གཞན་མ་ཞིག་གྲིབ་ཀྱག་མ་ནི་འགྱུར་ཤེས་ཅེས་མ་ནོག་ལེ། སོང་། ངའི་གྲིབ་ཀྱག་པོ་ང་རང་མཉམ་པོ་འདུག་ག་ནོག་ལེ། ང་ཀ་ར་ཆ་ན་ངའི་གྲིབ་ཀྱག་པོ་མཉམ་པོ་ཡོང་ཅེས་སི་ནོག་པ། ངའི་གྲིབ་ཀྱག་པོ་གཞན་མ་གཞན་མ་ནི་འགུལ་ཅེས་མ་ནོག་ལེ། སོང་པ་སང་ང་དང་ཅིག་ངའི་ས་ཀ་ནི་སྡིག་པའོ་ངའི་ཅིག་དེ་ཟུག་ཞིག་མི་གཞན་མ་ཞིག་ག་ཅིག་གལ་ཆེ་ཞིག་ཡོང་ཅེས་མ་ན་ཁོ་ཨ་ཅིག་དེ་ཟུག་ཞིག་དེ་ཟུག་ཞིག་ད་མ་ནི་དཀགས་པོ་ཡིན་འགྲོ་བསམ་མ་རག་ལེ། ཧོ་ཡ་ད་ཡང་པར་བེ་ན་དྲི་བ་མང་པོ་ཞིག་དྲིས་པ་དགོངས་པ་སལ་ཡང་མི་སོང་། I'm so sorry. There were few questions you asked. Let me just try to scroll. ང་ག་ནས་ཅིག་སྐྲོལ་ཅོས་སོང་ན་རྒྱལ་ཅེས་རག་པ། I will scroll and I will see. ཨོ་ཚེ་ཐར་ཨོ་ཚེ་ཐར་བཏང་ཟ་ནས། ཟུར་མོ་ཡོད་ཁན་ན་ལག་པ་ན་བཏང་དགོས་ས་ནོག་ག་ཟེར་འདུག་ཨིན་ནོག་ལེ་ཟ། ཚེ་ཐར་བཏང་ཅེས་པོ་ལེ། སོང་། ད་ཚེ་ཐར་སྐོར་ལ་ཙ་པིག་ཞུ་ན། It's about releasing life. ཚེ་ཐར་ཟེར་ན་ང་ཏང་དེ་ནི་ཅི་དེ་ཅན་ཁོ་རང་སྲོག་ང་ཏང་དེ་ནི་ལུད་ཅེས་པོ་སྲོག་ཕུད་ཅེས་པོ་ཚེ་ཐར་བཏང་ཅེས་པོ། Releasing life. ཨིང་ལིཤ་ན་ད་ཊྲན་སི་ལེ་ཤན་ཡོད་མི་རུག། ཚེ་ཐར་བཏང་ཅེས་མ་དགེ་བའི་ལས་ཆེན་མོ་ཞིག་ཨིན་ནོག་ལེ། སོང་ཨ། ཅི་ཕི་ཡ་ནོག་ཞུ་ན། དེ་ནི་སངས་རྒྱས་སི་ད་དེར་རྒྱུ་དེ་བཞིན་གཤེགས་པས་གསུངས། རྒྱུ་ལ་འགོག་པ་གང་ཡིན་པ། དེར་རྒྱུ་དེ་བཞིན་གཤེགས་པས་གསུངས་ཟེར། སྡིག་པ་ཅི་ཡང་མི་བྱ་ཞིང་མོལ་ལ་མི་རུག། སངས་རྒྱས་ཤཱཀྱ་ཐུབ་པས་དེ་མོལ་ཏེ་ཀྱག་ལེ། དེ་ནི་ང་ཏང་ཅིག་འཁོར་བ་ནས་ཐར་ཅེས་ནང་། དེ་ནི་འཁོར་བ་ནས་ཐར་ཏེ་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ། གོ་མ་ང་ཏང་ལས་པོ་ཅི་ཅོ་དགོས་ས་ནོག་ཟེར་ན་སྡིག་པ་ཅོ་ཅེས་པོ་སྤང་དགོས་ས་ནོག་ཟེར་ནོག་པ་ལེ། ད་ལ་དྭགས་ལ་ཅིག་ད་ཡིན་ན་བཟོ། ད་ང་རང་ལ་དྭགས་པར་སོང་པ་ལ་དྭགས་ས་མང་པོ་འདུག་པ་ང་རང་ཅིག་མཐོང་སོང་། དེ་འགྲོ། དེ་མི་མང་ཆེ་དེ་ཚོ་ཡོང་འདུག་པ་ལེ། དགེ་བའང་ཅོ་ལེ། སྡིག་པའང་ཅོ་ལེ། མ་ནེ་སྡིག་པ་མི་སྤང་། ཤ་ཟན། འཛིང་མོ་བཏང་ཡིན། རྫུན་བཏང་ཡིན། རྐུན་མ་རྐུ་ཡིན། ཡིན་ནའང་ད་རུང་དགེ་བ་ཅོ་ཁན་ཅིག་ལེ། དེ་ཉན་ན་མ་ནོག་པ་ལེ། Because they are opposite. ཨོ་པོ་ཟིཊ་ཡིན་ནོག་པ་ལེ། དེ་ནི་སངས་རྒྱས་ཤཱཀྱ་ཐུབ་པས་ཅི་མོལ་ཏེ་འདུག་ཟེར་ན་གོ་མ་སྡིག་པ་ཅོ་ཅེས་པོ་བན་ཅོས་མོལ་ཏེ་འདུག་པ་ལེ། སྡིག་པ་ཅོ་ཅེས་པོ་ང་ཏང་བན་ཅོ་ན་དགེ་བ་རང་བཞིན་ནི་ལྷུན་གྱིས་གྲུབ་ཆ་ནོག་ལེ། ཧ་གོ་མ་གོ། དགེ་བ་རང་བཞིན་ནི་གྲུབ་ཆ་ནོག་ལེ། འོ་ཅིག་མཆོད་མེ་ཅིག་ང་ཏང་འོད་ཅིག་སྤར་བཏང་ན། ལའིཊ་ཅིག་སྤར་བཏང་ན། མཆོད་མེ་ཅིག་སྤར་བཏང་ན། མུན་དིག་པོ་གོ་མ་མེད་ཁན་ཅོ་ཅེས་ཤིག། དེ་ནི་འོད་པོ་ཁྱོང་ཅེས་ཤིག་མེད་ཀྱག་པ་ལེ། འོད་པོ་སྤར་ཅིག་ན་two in one. མུན་དིག་པོ་མེད་ཁན་ཆ་ནོག། འོད་པོ་འཕེལ་ལ་ནོག་པ་ལེ། སྟེབ་གཉིས་ནན་དགོས་ཤེས་མེད་ཀྱག། གོ་མ་འོད་པོ་ཨ་བ་སོང་ཧེ། འོད་པོ་སོང་ཟ་མུན་དིག་པོ་ཨ་བ་སོང་ཧེ་ཟེར་ར་ཙོགས་ཤིག། དེ་སྟེ་ནི་དེ་ནི་ལོགས་སེ་འོད་ཁྱོང་ཅེས་ཤིག་མེད་ཀྱག་པ་ལེ། ལའིཊ་པོ་ཅིག་སྤར་ཅིག་ན་མཆོད་མེ་བོ་ཅིག་སྤར་ཅིག་ན་ཁོ་མུན་དིག་ཡང་མེད་ཁན་ཆ་ནོག་ལེ། འོད་དང་ཡོངས་སེ་ནོག་པ་ལེ། སྡིག་པའང་ང་ཏང་མེད་ཁན་ཅོ་ཅེ་ནོག་ཧ་ལེ། དེ་ནི་དགེ་བ་རང་བཞིན་འགྲུབ་ཆ་ནོག་ལེ། དགེ་བ་འགྲུབ་ཅེས་པོ་མ་ལ་མོ་ཆ་ནོག་ལེ། ཧ་གོ། དེ་ནི་སྡིག་པའི་ནང་ནས་མི་དགེ་བ་བཅུ། ལུས་ཀྱི་སྡིག་པ། ངག་གི་སྡིག་པ། ཡིད་ཀྱི་སྡིག་པ། Body, speech and mind ཟེར་གསུམ་ཡོང་ཅན། དེ་ནང་ནས་ཚང་མའི་སང་དེ་ནི་གོ་མའི་སྡིག་པའོ་ཅི་ཀའོ་འདུག་ལེ། མི་དགེ་བ་བཅུའི་ནང་ནས་ཚང་མའི་སང་གོ་མའི་སྡིག་པ་ཡིན་ནོག་ལེ། སྲོག་གཅོད་པ། སོང་ཨ། སྲོག་གཅོད་པ་ལེ། སྲོག་གཅོད་ཅེས་པོ། ད་སོ་སོ་རང་ངི་ཅིག་སེམས་ཅན་ཅིག་གི་སྲོག་མ་བཅད་ནའང་། ང་ཏང་རང་ངི་ཅིག་མི་ཞིག་གི་སྲོག་མ་བཅད་ནའང་། མི་ཞིག་ང་ཏང་བསད་མ་བསད་ནའང་། དེ་ནི་ཅི་དེ་ཅིག་ང་ཏང་ཤ་ཟ་ཁན་ནི་བཞག་སྟེ། མ་ན་ཤ་ཟ་ཁན་ནི་བཞག་སྟེ། ཤ་ཞིག་བཙོས་ཏེ་མི་ཞིག་མགྲོན་བཏང་ཁན་ནི་བཞག་སྟེ། སེམས་ཅན་ཅིག་གི་སྲོག་ཆད་དེ་ནོག་པ། ང་ཏི་ཌི་མཱནཌ་བཞག་སྟེ་སབ་ལའི་ཅིག་སོང་སྟེ་ནོག་པ་ལེ། སེམས་ཅན་ཅིག་གི་སྲོག་གི་སབ་ལའི་ཅིག་སོང་སྟེ་ནོག་པ། ད་དེ་ཟུག་ཅོ་ཅེ་ན་དེ་ནི་ཚེ་ཐུང་ཆ་ནོག་ལེ། ཟུར་མོ་མི་འདྲ་མི་འདྲ་ཡོང་ནོག་ལེ། ཧ་གོ། ཚེ་ཐུང་ཆ་ནོག། ཟུར་མོ་མི་འདྲ་མི་འདྲ་ཡོང་ནོག། དེ་ནི་ཤ་ཟ་ཅེས་དང་སྡིག་པ་ཅོ་ཅེས་པོ། དེ་ནང་ནས་ཤ་ཟ་ཅེས་པོ་ཚང་མའི་སང་སྡིག་པ་ད་ཆེ་ཤོས་ནང་ནས་ཆེ་ཤོས་ཡིན་གྱི་འདུག་ལེ། སོང་ཨ། ངས་བསམ་མེད་ན་ཅི་ཞུ་ན་ཡི་ཤ་ཟ་ཅེས་པོ་ཁྱེར་ཏེ་ན་སེམས་ཅན་ཅིག་གི་སྲོག་ཆད་དེ་ནོག། དེ་སེམས་ཅན་ཅིག་གི་སྲོག་ཆད་དེ་ནོག། ཀ་སེམས་ཅན་པོ་ཁྱེར་ཏེ་ན་སངས་རྒྱས་ཀུན་ནི་ཚང་མའི་ཕྲུ་གུ་ཙོགས་ལ་ལྟ་སེ་ནོག། དེ་ཅང་ང་ཏང་མགོན་པོ་ཅི་དེ་ཅན་ཞི་བ་ལྷའི་སྤྱོད་འཇུག་གི་ནང་ཁོ་མོལ་ཏེ་མི་ར་བཟོ་པི་ལེའུ་ཟ་ནས། དེ་ནི་སེམས་ཅན་ཀུན་ན་དེ་ཕེ་སྲོག་གཅོད་ཆོག་མ་ནོག། རྒྱུ་མཚན་ཅིག་དེ་འོ་ཡོད་ཀྱག། ཅི་ཕེ་ཟེར་ན་སེམས་ཅན་ཚང་མ་དེ་ནི་སངས་རྒྱས་ཀུན་ནི་ཁོ་རང་ངོས་ནས་ཕྲུ་གུ་ཙོགས་ལ་བདག་པོ་རྒྱབ་ཁན་ཙོགས་ཤིག་ནོག་པ་ལེ། ཉ་ར་ཅོ་ཁན་ཙོགས་ཤིག་ནོག་པ། དེ་ནི་སེམས་ཅན་ཅིག་ང་ཏང་གནོད་པ་སྐྱེལ་ན་སངས་རྒྱས་ཀུན་ལ་གནོད་པ་སྐྱེལ་ཁན་ཙོགས་ཤིག་ནོག་ལེ། ཨ་མ་ཞིག་གི་ཕ་མ་ཞིག་གི་ཕྲུ་གུ་ཞིག་གོ་ནན་ཏེ་ཡོད་ན། ཨ་ཌོབ་ཅོས་ཏེ་ཡོད་ན་ཕྲུ་གུ་ཙོགས་ལ། དེ་ཕྲུ་གུ་ང་ཏང་གནོད་པ་ཞིག་སྐྱེལ་ན་ཕ་མ་ངོ་གནོད་པ་ཅོ་ཁན་ཙོགས་སོང་པ། སོང་པ་སང་སྡིག་པའི་ལས་ཆེན་མོ་ཞིག་ཡིན་ཏེ་འདུག། དེ་ཟུག་སྡིག་པ་ཅོ་ཁན་ནི་བཞག་སྟེ་དེ་ནི་ཚེ་ཐུང་ཆ་ཅེས་ཟུར་མོ་ཡོང་ཅེས་མི་འདྲ་མི་འདྲ་ཆ་ནོག་ལེ། དེ་བས་ཚང་མའི་སང་རྒྱལ་ལ་ཨེན་ཊི་ཌོཊ་པོ། ཨེན་ཊི་ཌོཊ་སྨན་ཙོགས་པོ་ཅི་ནོག་ཟེར་ན་ཚེ་ཐར་བཏང་ཅེས་པོ་ནོག། ད་ས་ནོ་ནོ་ལེ་ཞུ་མི་ར། ཚེ་ཐར་བཏང་ཅེས་པོ་ནོག་ལེ། དེ་ནི་ཚེ་ཐར་བཏང་ཅེས་པོའང་མི་ནད་པ་ཞིག་ཡིན་ནའང་ནད་པ་ཞིག་མན་ནའང་མེད་ཀ་མེད་ལག་པ་ནས་བཏང་དགོས་ཤེས་ཁག་ཆེན་མོ་མ་ནོག་ལེ། ཚེ་ཐར་ང་ཏང་ང་ཚབ་ཅོས་ཏེ་མི་ཞིག་ལམ་ཅོ་ན་འགྲིག་ག་ནོག། ཧ་གོ་མ་གོ། ཚེ་ཐར་ང་ཏང་མེད་ཀ་མེད་སོ་སོ་རང་བཏང་སེ་ལག་པ་མཉམ་པོ་བཏང་དགོས་ཤེས་མེད་ཀྱག། ཅི་པ་ད་ཁོ་དེ་ཙམ་ནད་པ་ཞིག་ཡོད་འགྲོ་གི་ཧོས་པི་ཊལ་ནི་ཁོ་ལངས་ཉན་ན་མེད་འགྲོ། ད་སོ་སོའི་ཚེ་ཐར་ཅེས་སི་ཕི་ཡ་ཅིག་དགེ་བ་ཅོ་ཅེས་སི་ཕི་ཡ། འོ་ད་ང་ཉན་ཅེས་མེད་ར། ད་ང་ཚེ་ཐར་རང་བཏང་ཉན་ཅེས་མེད་ར། དེ་ནི་མ་འགྲིག་པ་ལེ། སོ་སོའི་གཉེན་དྲུང་པོ་ཞིག་བཀལ་ཏེ་མ་ན་དེ་ནས་ཅིག་པེ་ནེ་ཞིག་ཙ་པིག་བཀལ་ཏེ་དེ་ནས་ཅིག་མི་ཞིག་དེ་འོང་ཞིག་ར་མ་ར་ལུག་ཞིག་ཡིན་འགྲོ། ཉ་ཞིག་ཡིན་འགྲོ། བྱ་མོ་ཞིག་ཡིན་འགྲོ། དེ་ཟུག་ཞིག་ཇུ་ཇུ་ཚེ་ཐར་གཏོང་ཟེར་ར་བྱས་ན་དེ་ནས་ཉོས་ཏེ་མ་ན་དེ་ནས་ཉོས་ཏེ་སེམས་ཅན་པོ་ཉོས་ཏེ་ཡང་སེམས་ཅན་པོ་ཉོས་ཏེ་ཅིག་པོ་ཕངས་ས་ན་འགྲིག་ག་མ་ནོག། སེམས་ཅན་ཀུན་ནི་ཡང་ཁྱི་ཀུན་ནི་ཟ་ཧྲི་ཆ་སེ་ནོག། དེ་སེམས་ཅན་པོའང་ཁོ་ཚེ་རིང་མོ་ལོ་ཤེས་ཤིག་བན་དོ་བ་ཞིག་ཅོ་དགོས། ཧྲལ་ཁན་ཅིག་དགོས། དེ་ཚེ་ཐར་ཡང་དག་པ་དེ་ཟུག་ཤེས་ནོག་པ་ལེ། དང་དེ་རེ་ཚེ་ཐར་ཡིན་ཟེར་ཟེར་ན་དེ་ནས་མ་ནེ་ཁོ་རང་ཅིག་སེམས་ཅན་ཀུན་བུད་བཏང་འདུག་པ། དེ་ནས་ཡང་ཁོ་སེམས་ཅན་ཀུན་ན་ཚེ་ཐར་བཏང་ཁན་དང་ཧྲིབ་ཅིག་ཏུ་བཏང་སེ་ནོག་སྟེ། ཐག་ཆོད་དེ་ཚེ་ཐར་བཏང་སེ་མ་ནོག་པ་ལེ། ཅི་ཟེར་ན་ཁོ་ཤང་ཁུ་ཀུན་ནི་ཟ་ཧྲི་ཆ་སེ་ནོག། ཁྱི་ཀུན་ནི་ཟ་ཧྲི་ཆ་སེ་ནོག་རེ་ལེ། དེ་ཕི་ཡ་ནོ་ནོ་ངའི་ལན་པོ་ཏེའོ་ཡིན་གི་ཚེ་ཐར་བཏང་ཟེར་ནི་ང་རེ་བསམ་པས་ན་པར་སོ་ནལ་ལི་ང་རེ་བསམ་པས་ན་ནི་ཁོ་མེད་ཀ་མེད་ལག་པ་ནས་བཏང་དགོས་ས་མ་ནོག་བསམ་མ་རག་རེ། ད་སྤེ་ཆ་ན་ཁོ་དམིགས་བསལ་ཅི་ཅང་འདྲི་སེ་མི་རུག་པ་ལེ། ལག་པ་མཉམ་པོ་བཏང་དགོས་སོང་ན་རྐང་པ་མཉམ་པོ་བཏང་དགོས་སོང་ན་ཧ་ལེ་འགྲམ་པ་མཉམ་པོ་བཏང་དགོས་ཅང་འགྲིག་ས་མི་ཡོང་མི་རུག་ལེ། ཚེ་ཐར་གཏོང་ཟེར་ཅེས་ཤིག་མ་ནེ་ཚེ་ཐར་བཏང་ཅེས་པོ་དགེ་བ་ཡིན་ཟེར་ཅེས་ཤིག་མ་ནེ། དེ་ནེ་ཅིག་འོ་དགེ་བ་ཕུན་སུམ་ཚོགས་པ་ཡིན་ཟེར་ཅེས་ཤིག་མ་ནེ། འོ་ཡ་ལེ། ད་ཧྲིང་སེ་ཀན་མང་པོ་ཅིག་བྲིས་རག་པ། Finally you are dead ལོ། ཨོ་ཧོ་ཧོ། ཉ་པ་ལེན་ཚུགས། Finally you are dead ཟེར་ནེ་ཟུག་ཟེར་ནོག་ལེ། ད་མཇུག་པའི་ཀ་མ་ནེ་ཐག་ཆོད་དེ་ད་ཁྱོད་ཡ་བ་ཟེར་ནོག་ལེ། ཡ་བ་ལེ་ཇུ་ལེ་ལོ། What about psychic powers through meditation? Is it for real ལོ། ཨོ་ཧོ་ཧོ། ཁོང་པ་ཝར་གོ་ཤིང་ཏེ་འདུག་ལེ། Finally you are dead ཟེར་ཁན་པོ། Psychic power. ཡུ་ཅི་ན་ཞུ། ཨིང་ལིཤ་ན་ཞུ། ཧིན་དི་ན་ཞུ་གི་ལ་དྭགས་ས་ན་ཞུ། ཏེ་བོ་ང་ཅིག་མོལ་ལ་ཟ་དང་། དྲི་བ་ནི་ཉེ་རང་ཨིང་ལིཤ་ན་དྲི་ཡ་ཟ་ཏོག་ཡ་ལེ། ཏེ་བོ་ཅིག་ཏེ་ནེ་ཕུན་ཚོགས་ངང་མོ་ལེ་སེ་མ་ནེ་མེན་ཏོག་བཞི་ཀུ་ཤུ་གསུམ་ཕུལ་ལ་ཟ་ཏོག་ཡ་ལེ། སོང་། ཡུ་ཅིག་མོལ་ལ་ཟ། ཏེ་ནེ་ཏེ་སྟེ་ནེ་ང་ཏང་ཆོས་པོ་སིལ་ཅེས་པོ་སི་ཊཱཊ་ཅོ་ཨིན། ཁྲིག་མི་འདྲ་ལེ། ཆོས་སིལ་ཅེས་པོ་ང་ཏང་སི་ཊཱཊ་ཅོ་ཨིན། My stupid question, how to quit smoking in Ladakh? སྨོ་ཀིང་ཀ་ཟུག་བན་ཅོ་ཨིན་ལ་ལེ། ཡ་སྨོ་ཀིང་ཀ་ཟུག་བན་ཅོ་ཨིན་ལེ། དཀོན་མཆོག་ང་སྨོ་ཀིང་ཅོ་མི་ཤེས། So I really don't, ང་ཧ་གོ་མེད་ཡ་ལེ། སྨོ་ཀིང་བན་ཅོ་ཅེས་པོ། How to quit smoking? ཀགས་པོ་ཨིན་ཏེ་འདུག་ལེ། ང་ཏང་ཨེ་ཟུག་ག finally you're dead ཇུ་ང་མོལ་ལ་ཟ་དང་ལ་དྭགས་ས་ན། ཨོ་སོ་རི་ཨོ་ཀེ་ཨིན་ལ་དྭགས་ཀྱི་སྨོ་ཀིང་ཀུའིཊ་ཅོ་ཅེས་པོ་ཀགས་པོ་མེད་དེ་ས་མ་རག་ལེ། ང་ཏང་དེ་རིང་ཚག་པ་སིག་རེཊ་འཐུང་མི་ཤེས། དྲང་པོ་མ་ཞུས་པའི་འཐུང་ཉིན་ཅང་མི་རག། ད་དེ་སེ་ཀེན་ཧེན་ཌ་སྨོག་ད་མང་པོ་འཐུང་སྤིན་ལེ། དེ་ཟུག་ཡང་ཅི་མ་ན་རེས་ཊོ་རེནཊ་ཡ་སོང་སྟེ་དེ་འོ་ཞིག་ཡ་སོང་སྟེ་མི་སིག་རེཊ་འཐུང་ཁན་ནི་དུད་པ་འོ་ད་ངས་ཁྱེད་ན་མང་པོ་ཆ་ཤེས། སིག་རེཊ་ཀ་ཟུག་བན་ཅོ་དེ་ལེ་བདེན་པ་ལེ་ཀགས་པོ་འགྲོ་ས་མ་རག་ངས་ནི། དེ་ད་རྒྱལ་ཤོག་པ་ད་ཡིན་ནི་ཁོང་མོལ་ཏེ་མི་ར། Control yourself ལོ། ད་ཀོན་ཊྲོལ་ཅོ་ཅེས་ས་ལ་མོ་ཞིག་མེད་འགྲོ་པ། ཏུན་རྣམ་རྒྱལ་ལེ་དེ་རྣམ་རྒྱལ་ལ་མོ་ཞིག་ཡིན་ཏེ་མི་རུག་ལེ། ཅི་ཟེར་ན་ཡ་སིག་རེཊ་ནང་ཁུ་ག་ང་ཏང་ང་ཨེ་ཌིག་ཆ་ཅེས་པོ་ལེ། སིག་རེཊ་ནང་ཁུ་ག་ང་ཏང་ང་ཅིག་སྐྱག་ལང་ཆ་ཅེས་སི་རྫས་པོ་ནི་ཀོ་ཊིན་ཞུ་རུག་པ་ལེ། ནི་ཀོ་ཊིན། ཆང་ངི་ནང་ཁུ་ག་ང་ཏང་སྐྱག་ལང་ཆ་ཅེས་སི་རྫས་པོ་ཨལ་ཀོ་ཧོལ་ཞུ་ནོག་ལེ། ཏེ་ནེ་ང་ཏང་རྫས་ངན་པ་ངན་པ་ཀེ་མི་ཀལ་གུན་ནི་ནང་ཁུ་ག་ཟ་ཆས་གུན་ནི་ནང་ཁུ་ག་ཡོད་ཁན་ནི་ཏེ་ནེ་འོ་རྫས་གུན་ལ་ཌྲགས་ཞུ་རུག་པ་ལེ། ད་ཏེ་ཟུག་ཞིག་ལུགས་སུ་ཡོང་ནོག་པ་ལེ། སིག་རེཊ་ནང་ཁུ་ནི་ཀོ་ཊིན་ཟེར་ཁན་མི་ཡོང་ནོག་ལེ། ཧ་གོ། ནི་ཀོ་ཊིན་ཟེར་ཁན་པོ་ཏེ་ནེ་ང་ཏང་ཅིག་མ་ནེ་ཁོ་རང་སིག་རེཊ་མེད་ན་མ་ནེ་བེ་ཅེན་ཆ་ཅེས། མ་ནེ་ཁོ་རང་སེམས་པ་སྐྱིད་པོ་མེད་ཁན་ཆ་ཅེས། གཟུགས་པོ་ཏིག་ལྡམ་ཁན་ཆ་ཅེས། ཧྲོ་ཡོང་ཁན་ཆ་ཅེས། ཏེ་ཟུག་ཆ་ཏེ་འདུག་པ་ལེ། དཀོན་མཆོག་ད་སིག་རེཊ་བན་ཅོ་ཅེས་ཀགས་པོ་ཡིན་ཏེ་འདུག། ད་ཅིག་ངའི་བསམ་པའི་ནང་ཝིལ་པ་ཝར་པོ་ཧྲན་ཏེ་དགོས་ས་ནོག་བསམ་མ་ནོག་ལེ། ཝིལ་པ་ཝར་པོ་ཧ་གོ། ཐག་ཆོད་དེ་ཁོ་རང་ཧ་གོ་དགོས་ས་ནོག་གི་སིག་རེཊ་འཐུང་ཅེས་པོ་རྒྱལ་ལ་ཡིན་ཏེ་མི་རུག། ང་རང་ལང་ཀེན་སར་ཆ་ཅེས་ཟེར་ནོག། ཐྲོཊ་ཀེན་སར་ཆ་ཅེས་ཟེར་ནོག། མའུཐ་ཀེན་སར་ཆ་ཅེས་ཟེར་ནོག་གི་སིག་རེཊ་ཡོད་སྟེ་ཀེན་སར་ཡོང་ནོག་པ་ལེ། ཏེ་ནེ་ང་རང་ད་སིག་རེཊ་འཐུང་ཟ་ནེ་ཕིལ་ཊར་ཡོད་དེ་ནོག་ཡི་ག། ཧ་ལ་སིག་རེཊ་གོ་ཕིལ་ཊར་ཡོད་ཀྱག་པ་ལེ། ཏེ་ད་ང་རྒྱུས་ཡོད། ཨིན་ནའང་སེ་ཀེན་ཧེན་སྨོག་ཟེར་ཁན་པོ་ཁོའི་ཕང་ཁ་ནེ་ཧུ་ཟེར་ཁན་ནི་དུད་པ་བོ་མི་གཞན་མ་གུན་ན་ཕིལ་ཊར་མེད་དེ་ནོག་པ་ལེ། ཏེ་ནེ་སེ་ཀེན་ཧེན་སྨོག་པོ་མི་གཞན་མ་གུན་ན་མ་གནོད་ད་ནོག་ཟེར་རུག་པ། སོང་ཨ། སོང་པ་སང་ད་ཁ་ཤས་འོ་ནི་ཀོ་ཊིན་ཆུའིང་གམ་ཟེར་ད་ཏེ་གུན་ཐོབ་པ་ཏེ་ཐོབ་མི་འགྲུབ་པ། ཏེ་མ་ནི་ཟུག་ཀྱག་ནི་ཀོ་ཊིན་པེཆ་ཟེར་སོང་འདུག་པ་ཡང་། ཕྱི་རྒྱལ་ལ་ཉེ་འདྲ་མཛའ་བོ་གུན་ནང་ཆེན་ནི་ཟུག་ཞིག་སི་ཊི་ཀར་ཙོགས་ཤིག་ཏེ་བོ་བཞག་འདུག་ལེ། ཏེ་བོ་བཞག་ར་ཅེ་ན་ཁམས་སང་ཆ་ཀྱག་ལེ། ཨ་ཧ་ཧ་ཟེར་རུག་པ་ཡ་ལེ། ད་ཏེ་བོ་ནམ་ནམ་བཞག་རིན་ཅི་ཤེས་ལེ་དཀོན་མཆོག་ཏེ་ཅིག་ཕན་ད་ཕན་ན་འགྲོ། ཏེ་བོ་གཟིགས་སང་། ནི་ཀོ་ཊིན་དག་ས་ནོ་མོ་ལེ་མིས་བསྟན་འཛིན་འོ་ཧོ་ཏེ་ནེ་ཁོང་མོ་ལ་ཙོགས་ལ། ཏེ་ཆིང་གམ་པོ་དོ་ན་ཟ་ཏེ་ཡ་ནི་ཀོ་ཊིན་ཆིང་གམ་པོ། ཏེ་ནེ་འོ་ཅི་ཟེར་ཅེན་དག་ས་ནི་ཀོ་ཊིན་པེཆ་ཟེར་ཁན་པོ་ཁྱོང་ཟ། ཏེ་ནེ་ཐག་ཆོད་དེ་མ་ཉན་ན། ཁེར་སྐྱག་ཅིག་ཁྱོང་ཟ་ལེ། ཁེར་སྐྱག་ཕྲ་མོ་ཞིག་ཧ་གོ། ཏེ་ནེ་ལྟོས་སྤར་ཏེ་དོ་ན་ཟ་དང་། སབ་སི་ཊིའུཊ། དཀོན་མཆོག་ཏེ་ནེ་ཐོ་རེ་ཐོ་རེ་རང་ནེ་སིག་རེཊ་བན་ཅོ་དགོས་ཟིན་ཏེ། ཏེ་ནེ་ག་ནེ་ཡང་དྲི་བ་ཁ་ཤས་དྲིས་ས་ཤིང་སེ་ད་རེ་དྲི་བ་ཅི་ཨིན་པིན་ལེ། ད་ང་ཞེ་ཏེ་མི་རག། ལ་དྭགས་ཀྱི་ནང་དྲིས་ཟེར་ཁན་པོ། ཉེ་ཀ་ནེ་ཙ་པིག་གོ་སྟེན་ལེ། I forgot. རིན་པོ་ཆེ་ལགས། Stupid question. Oh, psychic powers. Finally you are dead. སོང་། ཁོང་དྲི་བ་དྲི་ཁན་པོ་སའི་ཀིག་པ་ཝར་ལེ། སའི་ཀིག་པ་ཝར་ཟེར་ཁན་པོ་ཏེ་ནེ་ང་ཏང་ཅིག་སུ་པར་ནེ་ཅུ་རལ་ཅིག་སེམས་མི་ནུས་པ་ཙོགས་ཤིག་ལེ། ཧ་གོ། སེམས་མི་ནུས་པ་ཙོགས་ཤིག། པྲེ་ཤེས་ཌོ་ཀལ་ལེ། How to control oneself during angry ལོ། ད་བཟོད་པ་སྒོམ་ཅེས་ཏེ་སྐོར་ལ་ཏེ་ཞག་ངས་མང་པོ་ཞུས་ཚར་པིན་ཧེ། ངའི་བི་ཌིའོ་སྔན་མ་གུན་གཟིགས་སང་། ཏེ་ཞག་ངས་ས་ག་ཟླ་བ་ཟ་ནེ་ཟླ་གཅིག་པུ་ར་ངས་བཟོད་པའི་སྐོར་ལ་ཞུས་པིན་ཡ། སྤྱོད་འཇུག་གི་ཏེ་བོ་ནང་ནེ་གཟིགས་སང་ཧེ། འོ་ཡ། ད་སའི་ཀིག་པ་ཝར་ཟེར་ང་ཏང་སེམས་མི་པ་ཝར་པོ་ནུས་པ་བོ། ཏེ་སྐོར་ལ་ཞུས་ཟེར་ཏེ་ནོག་པ། ད་ཏེ་བོ་ཡ་ལེ་ང་ཏང་མེ་ཌི་ཊེ་ཤན་ཅོས་ཏེ་ཡོང་ཏེ་འདུག་ལེ། དཔེ་བཞག་ན་ང་ཅི་ཞུ་ད་ང་ཏང་ལོ་རྒྱུས་ཙོགས་ཤིག་ལྟ་ན་རྒྱལ་རབས་ཟེར་ན་ལྟ་ན་ཧིས་ཊོ་རི་ན་ལྟ་ན་ད་མ་མི་སལ་མང་པོ་འདུག་པ་ལེ། མི་ལ་རས་པ་ཏེ་ཙམ་པ་ཝར་ཡོད་ཀྱག་ཟེར་རུག་པ་སེམས་མི་པ་ཝར་ལེ། ཁོང་ང་ཏེ་ནེ་ཅིག་འོ་མཇུག་པའི་ཀ་མི་ལ་རས་པ་ཏེ་ནེ་ཅིག་ད་རྒད་པོ་ཆ་ཅིག་ན་ཏེ་ནེ་ཁོང་ང་མཇུག་པའི་ཀ་འོ། ཏེ་ཟུག་ཞིག་དགེ་སློང་ངན་པ་ཞིག་དགེ་བཤེས་ཤིག་ཨིན་ཏེ་ཡོད། ཏེ་ནེ་ཁོང་ངི་མི་ལ་རས་པ་ཚིག་རིས་ཡོངས་ཏེ་ ཧྲུམ་ཞོ་ཞིག་ཡིན་ན་ཏེ་ཟུག་ཞིག་ཡིན་ན་ཀོ་ཞོ་ཞིག་ཡིན་ན་ཀོ་ཏུག་བཏང་སྟེ་ས་ཅེས་སི་ཊྲའི་ཅོས་ཀྱག་ལོ་མོལ་ལེ། ཏེ་ནེ་མི་ལ་རས་པ་ཐུགས་རྒྱུས་སུ་ཀྱག་ལོ། ད་ཡིན་ནའང་ད་ཁོང་དུས་སླེབས་ཚར་ཏེ་ཡིན་ནོག། རྟེན་འབྲེལ་འཛོམས་ཚར་ཏེ་ཡིན་ནོག། ད་ཏེ་སོང་པ་སང་མི་ལ་རས་པས་ཏེ་དོན་བཏང་ཀྱག་ལོ་ལེ། སོང་ཨ། ཏེ་ཧྲུམ་ཞོ་ཙོགས་པོ་དོན་བཏང་ཀྱག་ལོ། ཧྲུམ་ཞོ་ཡིན་ནོག་མན་ཅིག་ཡིན་ད་དོན་བཏང་པོ་དོན་བཏང་ཀྱག་ལོ་ལེ། ཏེ་ནེ་སྟིང་ནེ་ཅི་ཏེ་ཅན་ད་མི་ལ་རས་པ་འོ་ཏེ་ཆ་ཅེ་ན་ཏེ་ནེ་ཏེ་ཟུག་པོ་ཏུག་བཏང་ཁན་ནི་དགེ་བཤེས་ཙོགས་པོ་དགེ་སློང་ཙོགས་པོ་སླེབས་ཟེར་ན། ཏེ་ནེ་ད་ཁོ་ཅང་མེད་ཀྱག། ཁོས་ཁྱོད་ན་ཟུག་ཅོས་ཏེ་ནོག་ཟེར་ཅེ་ན་ཏེ་ནེ་མི་ལ་རས་པས་མོལ་ཀྱག་ལོ། ང་ཙམ་ཞིག་ཟུག་ཡོད། ང་ཙམ་ཞིག་གི་ཀ་ནེ་ཟུར་མོ་ཡོད། ཁྱོད་རང་ཅི་པ་ཏེ་ཟེར་ཀྱག་ལོ་ལེ། ཏེ་ནེ་ཁྱོད་རང་བ་རོ་ས་མ་ཆ་ན་ལྟོས་ཟེར་ཀྱག་ལོ། མི་ལ་རས་པས་ཟུག་ཅོས་ཏེ་ན་མཛུ་གུ་རྒོ་ཞིག་ཡོད་ཀྱག་ལོ། རྒོ་ཀ་མཛུ་གུ་ཟུག་ཙུགས་པ་སང་རྒོ་མ་ནེ་ཁོ་རང་ཡས་ཀྱག་ལོ་ལེ། ཕ་ཏྲེ་སོང་ཀྱག་ལོ། ང་དང་ད་ས་བམ་ཕ་ཏྲེ་ཤ་ཙོགས་ཙོགས་རྒོ་ཁོ་རང་ཡས་ཀྱག་ལོ་ལེ། ཁོ་རང་གི་ཟུར་མོ། མི་ལ་རས་པས་ཁོ་རང་གི་ཟུར་མོ་རྒོའི་ནང་ཁོ་ཨི་ཟུག་ཅོ་ལུགས་ཀྱག་ལོ་པ། སའི་ཀིག་པ་ཝར་ཐུརུ། ད་ལོ་རྒྱུས་ཟེར་ན་ཟེར་ན་མི་འདྲ་ཡོང་འདུག་ལེ། སའི་ཀིག་པ་ཝར། ད་དང་དེ་རིང་དུས་ས་ཙ་པིག་དཀགས་པོ་ད་ཨིན་ནོག་སྟེ། ཨིན་ན་ང་དང་རྩ་བའི་བླ་མ་ཀུན་ལ་དེ་ནི་སའི་ཀིག་པ་ཝར་བདེན་པའི་ཡོད་ཏེ་འདུག་ལེ། ད་ང་རང་རང་ཡང་རྩ་བའི་བླ་མ་དེ་ནི་ཐམས་ཅད་མཁྱེན་པ་དགེ་སློང་འབྲུག་པ་རིན་པོ་ཆེ། འཇིགས་མེད་པདྨ་དབང་ཆེན་སྐྱབས་སུ་མཆི། དེ་ནི་ཁོང་གི་སྐོར་ལ་ཅིག་ཞུས་ན་ནི་ད་ནི་ལོ་རྒྱུས་མ་མང་པོ་འདུག་ལེ། སོང་ང་། ཞག་ཞིག་དེ་ནི་རྩ་བའི་བླ་མ་དགེ་སློང་འབྲུག་པ་རིན་པོ་ཆེ་དེ་འོང་ཞིག་ཞབས་དྲུང་ང་དང་ཞི་བའི་སྒོམ་སྒྲུབ་སོང་ང་། དེ་ཕེབས་སེ་ཀྱག་ལེ། ཞི་བའི་སྒོམ་སྒྲུབ་ལ་ཕེབས་ས་ཅེ་ན་རྩ་བའི་བླ་མས་དེ་ནི་ཁ་ཐོག་ག་དེ་ནི་ཞི་བའི་སྒོམ་སྒྲུབ་ལ་ཕེབས་པ་ཅེ་ན་ཡུལ་ཞིག་སླེབས་ཀྱག་ལོ་ལེ། ཡུལ་ཞིག་སླེབས་ཀྱག་ལོ། དེ་ཡུལ་བེ་ཀ་ཁ་ཐོག་ག་མ་ནེ་བྲག་ཞིག་གི་ཡོག་ཙོགས་ཤིག་ག་གཟིམ་ཆུང་ཞིག་ཀྱག། ད་མི་ཀུན་ནི་བན་དུ་བ་སོས་ཀྱག་པ་ཞབས་ཕྱི་ཀུན་དེའང་ད་ལོ་ཁ་ཤས་སྔ་ལ་ཨིན་ནོག་ལེ། ལོ་མ་མང་པོ་སྔ་ལ་མ་ནོག། ལོ་བཞི་ལྔ་ཞིག་སྔ་ལ་ཨིན་འགྲོ། ང་ད་མེད་པིན། དེ་ཀ་ཡོད་ཀ་ནེ་དེ་ནི་མི་ཚང་མས་ཞབས་ཕྱི་ཚང་མས་ང་ཞོ་མོལ་ལ་རག། ཁོང་ནི་ང་ཟེར་རག་ལེ། ཁོང་ནི་དེ་ནི་དགེ་སློང་གཙང་མ་ཨིན། རྫུན་མ་ནེ་བཏང་མ་ནོག། དེ་ནི་དེ་ཟུག་ཟེར་རག་ལེ། དེ་ནི་དེ་གཟིམ་ཆུང་བོ་ཟུག་ཅོས་ས་བྲག་ཞིག་ཡོག་ཙོགས་ཤིག་ཡོད་ཀྱག་ལེ། སྟག་ཞིག་ག། ད་ང་ཏོག་ཆ་ཅེ་ན། འོ་དེ་གཟིམ་ཆུང་བོའི་ཕི་ལོག་པ་ཞབས་ཕྱི་ཚང་མ་ཧྲིངས་སེ་ཡོད་ཀྱག་ལེ། སོང་ང་། ཞབས་ཕྱི་ཚང་མ་ཧྲིངས་སེ་ཡོད་ཀྱག། དེ་ནེ་ཞབས་ཕྱི་ཚང་མ་ཧྲིངས་སེ་ཡོད་ཀྱག། ད་རྩ་བའི་བླ་མ་ནམ་ཕེབས་སེ་མི་མང་ཚང་མ་མཉམ་པོ་དེ་ནི་ཞི་བའི་སྒོམ་སྒྲུབ་པ་དེ་དེ་ར་ཕེབས་ཤེས་སེ་ནོག་ཟེར་པ་སང་། འོ་ཞབས་ཕྱི་ཚང་མ་ཧྲིངས་སེ་ཡོད་ཀྱག་ལོ་ཡ་ལེ། མི་དགེ་བ་བཅུ་འོ་ཡ་ཊི་བེ་ཊན་ད་ས་ངས་ཞུན་ད་ཡིན་ཙ་པིག་ཞིག། དེ་ནེ་ཧྲིངས་སེ་ཡོད་ཀྱག་ལོ། ད་ཧྲིངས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 ་དེ་ནི་ཀུན་རྩ་བའི་བླ་མ་དགེ་སློང་འབྲུག་པ་རིན་པོ་ཆེ་མ་ནེ་ཕི་ལོག་མ་ཕེབས་ཀྱག་ལོ་ལེ། ད་མ་ཕེབས་མ་ཕེབས་དེ་ཞབས་ཕྱི་ཀུན་ཧྲིངས་དེ་ནི་མཇུག་ནེ་མི་ཞིག་ཡོངས་ཀྱག་ལོ། སྟག་ནེ་ཡོག་ནེ་འཛག་སེ་ལེ། བ་ཁྱོད་རང་ཞབས་ཕྱི་ཁྱོད་རང་ནི་ཀ་ཅི་ཅོས་ཏེ་རྩ་བའི་བླ་མ་ཡོག་ག་སླེབས་ཚར་ཏེ་འདུག། ཕེབས་ཚར་ཏེ་འདུག། མ་ནེ་མི་ཀུན་མཉམ་པོ་སྐྱོད་ཚར་ཟེར་པ་སང་ཞབས་ཕྱི་ཀུན་ནི་ཀ་ནེ་ཀ་ནེ་རྩ་བའི་བླ་མ་ནང་ཁོ་བཞུགས་སེ་ཡོད། ནང་ཁོ་ཡོད་པའི་རུ་གོ་ཅིག་མ་ནེ་ཕི་ལོག་པ་ང་ཞ་འདུག་སེ་ཟེར་པ་སང་། ཧ་ལེ་སྟིང་ནེ་ལྟ་ཟ་ནེ། ང་རྩ་བའི་བླ་མ་དགེ་སློང་འབྲུག་པ་རིན་པོ་ཆེ་ཀ་ཟུག་ག་ཕི་ལོག་ག་ཕེབས། ཀ་ཟུག་ག་ཡོག་ག་སླེབས། ཀ་ཟུག་ག་མི་ཀུན་མཉམ་པོ་འགྲུལ་ཚར། ཅང་པ་ཏ་མེད་ཁན་ཅིག་ལེ། མི་སུ་ཅིག་ག་ཅང་ཞབས་ཕྱི་ཀུན་ན་པ་ཏ་མ་ཚོང་ཀྱག་ཟེར་རུག་པ་ལེ། དེ་དུས་ཤིག་ང་དང་མོ་ཌརན་ཊའིམ་སི་ནང་ཁུ་གང་སའི་ཀིག་པ་ཝར་རེ་ཟུག་ཤིག་ལོ་རྒྱུས་ཡོང་འདུག་ལེ། སོང་། དེ་ནེ་ཅི་ཞུ་ཅེས་ཡང་སྐུ་མདུན་ནི་རྩ་བའི་བླ་མའི་མོལ་ད་མོལ་འདུག་ལེ། ཡུ་ཀུན་ཅང་ཨི་ཟུག་མ་ནོག། སའི་ཀིག་པ་ཝར་ང་དང་ཅིག་ཅིག་དེ་ཅིག་ང་དང་སེམས་མི་ནུས་པ་ཟེར་ཁན་བོ་སྒོམ་རྒྱལ་ལ་རྒྱབ་ཤེས་ན། དེ་ནེ་ང་དང་ཅིག་ཕྱག་རྒྱ་ཆེན་མོ་སྒོམ་ཅེས་ཨིན་འགྲོ། དེ་ཟུག་ཤིག་རྒྱབ་ཤེས་ན་ང་དང་དེ་སའི་ཀིག་པ་ཝར་ང་དང་ཅང་ལ་མོ་ཨིན་ནོག། ཁོ་རང་བཞིན་ནི་ཡོང་ཆ་ནོག་མོ་འདུག་ཡ་ལེ། དེ་བོ་ང་དང་མེན་ཨེམ་བོ་བོར་དགོས་ས་མ་ནོག་ཟེར་རུག་པ་ལེ། ཅིག་ཁ་ཤས་ཡང་ཅིག་ང་དང་ཅིག་ང་པ་ཝར་ཕུལ་མི་འགྱུར་ར་ཧེ། ང་ནམ་འུར་མི་ཉན་ན་ཧེ། དེ་ཟུག་བསམ་སེ་དེ་ནི་ཆོས་ཅོ་ན་ནོར་ཏེ་ནོག་ལེ། ཆོས་ཅོ་ཅེས་སི་དམིགས་ཡུལ་ཁོ་རང་དེ་སྡུག་བསྔལ་མེད་ཁན་ཅོ་ཅེས། མ་ན་སྡུག་བསྔལ་ནེ་ཐར་ཅེས། དེ་ནེ་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ། དེའང་སོ་སོ་གཅིག་པའི་ཕི་ཡ་མ་ན་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་དེ་ཕི་ཡ། དེ་ཟུག་ཤིག་བསམ་པ་གོ་དེ་ཆོས་ཅོ་གོས་ས་ནོག། མ་ནེ་ཡང་ཅིག་ང་ཅིག་འོ་ཅིག་ནམ་འུར་ཉན་ནི་ན་ཧེ་བསམ་ཁན་ཅིག་ང་སའི་ཀིག་པ་ཝར་མི་ཡོང་ཧེ་བསམ་ཁན་ཙོགས་ཤིག་མ་ན་དེ་ཟུག་ཤིག་བསམ་པ་གོ་ན་ནོར་ཏེ་ནོག་ལེ། དེ་ཟུག་ཡོང་འདུག་པ། དེ་ནེ་རྩ་བའི་བླ་མ་མོལ་ད་མོལ་འདུག། ད་ང་དང་ཅིག་ཆོས་རྒྱལ་ལ་ང་དང་ཅིག་ཅོ་ཉན་ན་ནི་དེ་ནི་ཅང་མི་ཀྱག་མ་ལ་མོ་ཡི་རྩིག་པའི་བར་ནེ་ཆ་ཅེས་སང་ལ་མོ་ཀྱག་མོལ་འདུག་ཡ་ལེ། འོ་དེ་ཞིག་ད་སའི་ཀིག་པ་ཝར་ཡོད་ད་ཡོད་དེ་འདུག་ལེ། ང་དང་མེ་ཌི་ཊེ་ཤན་ཟེར་ཁན་བོ་མ་པ་ཝར་ཕུལ་ཨིན་ནོག་པ། སོང་པ་སང་ད་ཅིག་ངན་མ་ཙོགས་ཤིག་ཨིན་ན་ཙ་པིག་ཞིག་གི་ཟུག་ཨིན་ནོག་ལེ། སི་ཀྲེཊ་ཨིན་ནོག་ཡ། ད་དང་དེ་རིང་ཅིག་ཙ་པིག་ཡང་མི་གུན་ན་ཙ་པིག་དད་པ་ཡོང་ཅེས། ཅི་ཟེར་ན་མི་མང་པོ་ཞིག་གི་དེ་ནི་ཅིག་བཛྲ་ཡ་ན་པྲེག་ཊི་སིས་དག་ས་ང་དང་ཡི་སྒོམ་རྒྱབ་ཅེས་ནང་མཚམས་མ་འདུག་ཅེས་ནང་དེ་ནི་དེ་གུན་ལ་མི་གུན་ནི་ཙ་པིག་ཞིག་གི་ཟུག་ཞུ་རུག་པ་ལེ། ཙ་པིག་བ་རོ་ས་ཆ་མི་རུག་པ། ད་ལོག་ལྟ་མི་ཞུ་ཨིན་ན་བ་རོ་ས་ཆ་མི་རུག་པ་ལེ། དེ་བ་རོ་ས་ཡོང་ཅེས་པ་དེ་ནི་རྩ་བའི་བླ་མས་ད་དགོངས་པ་སལ་ཏེ་དེ་ནི་ད་ལོ་གཞུང་ཙོགས་ཤིག་ཨིན་ན་ང་དང་ཧེ་མིས་དགོན་པ་ཙོགས་ཤིག་ཨིན་འགྲོ། དེ་ནི་རྒྱབ་པ་སྒོ་ཚང་ཟེར་ཏེ་ན་ང་དང་སྒྲུབ་པ་ཀུན་བཞུགས་ས་ནོག་པ། དེ་ནི་དེ་ཀ་སྒྲུབ་པ་ཀུན་སྐྱོད་དེ་ཡོང་ཅི་མ་ན་ཡི་ཙོགས་ང་དང་དེ་ནི་སྒོམ་ཐག་བསྣམས་ཏེ་དེ་ནི་ཇན་ཝ་རི་དུས་གྲང་ཤོས་པའི་ནང་ལེ། ཇན་ཝ་རི་དུས་གྲང་ཤོས་པའི་ནང་གཙང་མ་ས་གྲང་མའི་ནང་མཚན་ནི་དཀྱིལ་ལ་མཚན་ནི་ག་རི་11་ནེ་སྔ་ཏོག་ག་རི་7་ཚག་པ་དེ་ནི་མ་ནེ་གན་ཇ་ལ་ལེ་མ་ནེ་ཨི་ཟུག་ཤིག་ཤོར་ཙོགས་ཤིག་གོན་ཏེ་ཨང་རག་ཟ་ནོག་པ། དེ་ཟུག་ཤིག་གོན་ཏེ་ཨི་ཐག་པ་གོན་ཏེ་གོ་ལ་གོ་ལ་ཅང་མེད་ཀྱག་ལེ། གན་ཇ་ལ་དེ་ཁེ་ཁྲོ་ཟོ་བཞུགས་ས་ནོག་ལེ། ད་དེ་ཟོ་ཙ་པིག་ཙ་པིག་སྒོམ་ཐག་ང་ཞང་རྒྱབ་ཤེས་ཟེར་ལེ། གྲང་མོ་མ་ནེ་ཡོང་མེད་རག་ལེ། ཧ་ལ། དེ་ཟུག་གྲང་མའི་ནང་གོ་བ། ཁེ་ཁྲོ་བ་འདུག་ཟེར་ནས། -35 40 ཙོགས་ཤིག་ཡིན་ཏེ་འདུག། ང་ཐར་མོ་མི་ཊར་ཁུར་ཏེ་མ་སོང་པས་ལེ། ཡིན་ན་གྲང་མོ་ཟ་སོང་ཡང་མི་རག་ལེ། དེ་བོ་ང་རང་པར་སོ་ནལ་ཨི་ཟུ་ཨེགས་པི་རི་ཡན་སི་ཡང་ཡིན། སོང་པ་སང་ཆོས་ལ་མ་པ་ཝར་ཆེན་མོ་འདུག་ལེ། པ་ཝར་ཕུལ། ནུས་པ་ཆེན་མོ་འདུག་ལེ། ཆོས་སི་ནང་ཁུ་ག་མི་འདྲ་མི་འདྲ་དེ་ནི་ང་ཏང་རྫུ་འཕྲུལ་ལང་ཡོད་དེ་ནོག། མི་འདྲ་སའི་ཀིག་པ་ཝར་སོགས་ཡོད་དེ་ནོག། ཡིན་ན་ང་ཏང་ཨེམ་པོ་དེ་བོར་དགོས་ས་མ་ནོག་ལེ། ང་ཏང་ཆོས་ཆོས་ཟེར་ནས་ང་ཅིག་རྫུ་འཕྲུལ་མི་ཡོང་བ་ཧེ། ང་ཅིག་པ་ཝར་ཕུལ་མི་འགྱུར་ར་ཧེ། དེ་ཟུག་བསམ་ན་དེ་ནི་རང་དོན་ཅན་འགྱུར་དེ་ནོག་ལེ། དེ་ནི་དེ་ཟུག་ཅན་དེ་ནི་ང་རྒྱལ་ཆེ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 ་ནོག་ལེ། དེ་ནི་བདུད་འགྱུར་ནོག་བདུད། གནོད་པ་སྐྱེལ་མཁན། དེ་ང་ཏང་ཨི་ཟུག་ཤིག་ཧ་གོ་དགོས་སོང་ན་སའི་ཀིག་པ་ཝར་ཡོད་དེ་དེ་ཀྱག་ལེ། འོ་ཡ། དེ་ནས་དག་ས་ཡིན་ང་ན་ཅི་བྲིས་པ་ནོ་མོ་ལི་ཅིག་ཡིན་དེ་ཡོད། In Tibetan ཟེར་ཏེ་ན། འོ། རིན་པོ་ཆེ་ལེ། You have that kind of power ལ། No ལེ, I don't have that kind of power ལེ། པ་ཝར་བར་ཅང་མེད་ཞུ། Little bit more explanation of མི་དགེ་བ་བཅུ། ད་མི་དགེ་བ་བཅུ་བོད་སྐད་ནང་བཤད་ཟེར་བ་ཡ། ད་མི་དགེ་བ་བཅུ་སྐོར་ལ་མང་པོ་ཞུ་ན་ད་ཡང་ཡུན་རིང་པོ་རུ་ཆགས་ཚར་ཏེ། མི་དགེ་བ་བཅུ་ཟེར་ཏེ་ད་གཙོ་བོ་དེ། ལུས་ངག་ཡིད་ཟེར་ར། ང་ཚོ་སྒོ་གསུམ་ཟེར་དེ་ལ། དེ་སྒོ་གསུམ་ཟེར་དུས་སྐབས་སུ་ག་ལ་བར་ད་ཅིག་སོ་སོ་གི་ད་ཅིག་ག་ལ་བར་ད། སྡིག་པ་བསགས་ས་དགེ་བ་བསགས་ས་གི་ཅིག་རྒྱུ་ར། ག་ལ་བར་ད་ཅིག་རྒྱུད་འགྲོ་གསུམ་རེད་ད་སྒོ་གསུམ། མི་ལུས་ངག་ཡིད་གསུམ་བྱས་ནས། དེ་ནས་ལུས་སྒོ་ནས་སྲོག་གཅོད་པ། མ་བྱིན་པ་ལེན་པ། མི་ཚངས་པ་སྤྱོད་པ་ཟེར། དེ་ནས་སྲོག་གཅོད་པ་ཟེར་དུས་སྐབས་སུ་ཅིག་ང་ཏང་ག་ལ་བར་ད་ཅིག་སྲོག་གཅོད་ཡ་བསད་ཡ་འདྲ་ཞིག་ཡོད་ར། སེམས་ཅན་བསད་ཡ་འབུ་བསད་ཡ་མི་བསད་ཡ་ད་དེ་ཚོ་ལ་སྲོག་གཅོད་པ་འགྲོ་ལོས་རེད། ད་དེ་ལ་ཡང་ཞོད་པའི་འོང་དགོས་རེད། ཡིན་ན་ཡང་ད་སྲོག་གཅོད་པ་ལ་འདུག་སེ་ང་ཚོ་ད་ཅིག་བསད་ཡ་དེ་ལ་འོ་ར་སོ། དེ་ནས་མ་བྱིན་པ་ལེན་པ་ཟེར་དུས་སྐབས་སུ་རྐུ་མ་རྒྱག་ཡ་ལ་འོ་ར། འོ་ཡ་མི་ཚངས་པ་སྤྱོད་པ་ལ་འདུག་སྐབས་སུ་ད་ཅ་དེ་ཡང་ཞུ་ཡང་པ་པའི་འོང་དགོས་རེད། དེ་ཡིན་ན་ཡང་ད་གཙོ་བོ་བྱས་བཞག་ན་ཅིག་ག་ལ་བར་ད་མདོར་བསྡུས་བཞག་ན་མི་ཚངས་པ་སྤྱོད་པ་ལ་འདུག་སྐབས་སུ་ཅིག་ཁྱོ་ག་ཡོད་གི་ཡོད་གི་ཡང་སྐྱེ་དམན་གཞན་མ་མཉམ་དུ་འགྲོ་ཡ་འདྲ་ཞིག་བུ་གཞན་མ་མཉམ་དུ་འགྲོ་ཡ་འདྲ་ཞིག་ར། སྐྱེ་དམན་ཡོད་གི་ཡོད་གི་ཡང་སྐྱེ་དམན་གཞན་མ་མཉམ་དུ་འགྲོ་ཡ་འདྲ་ཞིག་ཅིག་ཅི་ཊིང་ཅིག་དོ། ཨ་ཕེར། འོ་ད་འདི་འདྲ་བོ་ཅིག་རེད། ད་ཡིན་ན་ཡང་ཞོད་པའི་མང་པོ་ཡོད་རེད། དབང་པོ་སྒོ་ནས་དེ་ནི་མི་ཚངས་པ་སྤྱོད་པ་ལ་ཡ་འདྲ་བོ་དང་དུས་ཀྱི་མི་ཚངས་པ་སྤྱོད་པ་ཟེར་མང་པོ་ཡོད་རེད། དེ་ད་འདི་ལུས་ཀྱི་ཅིག་རེད། ལུས་ཀྱི་མི་དགེ་བ་གསུམ། སྲོག་གཅོད་པ། མ་བྱིན་པ་ལེན་པ། མི་ཚངས་པ་སྤྱོད་པ། དེ་ངག་གི་རྫུན་ཕྲ་མ་ཚིག་རྩུབ་ངག་འཁྱལ་ར། བཞི་ཡོད་རེད། རྫུན་ཕྲ་མ་ཚིག་རྩུབ་ངག་འཁྱལ། རྫུན་ཟེར་དུས་དེ་རྫུན་མ་བཤད། དྲང་པོ་མ་བཤད་རྫུན་མ་བཤད་དེ་རེད། ཕྲ་མ་ཟེར་དུས་སྐབས་སུ་དེ་མི་གཉིས་ཀྱི་མ་ལ་དཀྲུག་ཤིང་རྒྱག་དེ། ཁོ་དེ་ན་ལ་ཡོད་དོ། ཁོ་དེ་ན་ལ་ཡོད་དོ། མི་གཉིས་ཀྱི་མ་དཀྲུག་ཤིང་རྒྱག་དོ། འོ་དེ་ལས་ཕྲ་མ། ཚིག་རྩུབ་ལ་དུས་སྐབས་སུ་དེ་ག་ལི་སྤྲད། ང་ཚོ་ཡོད་ད་ག་ལི་སྤྲད་དགོས་རེད། དེ་པཱ་ལགས་ལ་ག་ལི་སྤྲད་ཡོད་རེད། ཨ་མ་ལགས་ལ་ག་ལི་སྤྲད་ཡོད་རེད་ར། ང་ཚོ་བོད་སྐད་ནང་ད་ག་ལི་ཤི་མ་ཤི་ཡོད་རེད། ལ་དྭགས་སྐད་ནང་ཡོད་རེད། ཧིན་དི་ནང་ཧིན་དི་ལ་བོད་ཁྱད་མཚར་པོ་དེ་འདྲ་ཡོད་རེད། དེ་ག་ལི་སྤྲད་དེ་ཚིག་རྩུབ་པོ་མི་སེམས་པ་ཕོག་ཡ་སྐད་ཆ་དེ་འདྲ་ཡོད་ར། འོ་དེ་ལ་འོ་རེད་ཚིག་རྩུབ་པོ། ངག་འཁྱལ་ཟེར་དུས་སྐབས་སུ་དེ་ད་སྐད་ཆ་ཆུང་མོ་དེ་ནི་ཤིག་དོ། གནམ་གཤིས་ག་འདྲ་འདུག། གནམ་གཤིས་ཚ་བོ་ཡོད་ཡོད། གནམ་གཤིས་ག་འདྲ་འདུག། གནམ་གཤིས་ཚ་བོ་འདུག། ཨ་ལེ་འོང་ཡ་དེ་ག་འདྲ་འདུག། དེ་གྲང་མོ་འདྲ་ཞིག་འདུག། ཨ་ལེ་ད་རྒྱ་མི་སླེབས་ཚར་ཤག། ད་པ་ཀི་སི་ཐན་སླེབས་ཚར་ཤག། ཨ་ལེ་འོང་ཡ་ད་ཀོ་རོ་ན་མི་ཅིག་ཡོད་ར་ཅིག་ད་སྐད་ཆ་བཤད་བསྡད་དེ། དེ་ག་སང་ག་འདྲ་བྱེད་འདུག། ད་པིག་ཅར་རི་ལིས་ཆགས་ཆགས་མ་སོང་ལས་འདྲ་བོ་དང་ཅིག་ག་ལོག་ད། ཁ་ལག་ཟ་ས་ཡིན་པས་ད་ག་རེ་ཞིག་ད་ཅིག་བཤད་ད་ད་ཅིག་བཤད་ད་ལས་ཞིག་འདུག། ཡང་ང་ཚོ་གབ་མར་གོ་ལས་ཞིག་འདུག། འདི་ལོ་རེད། ད་འདི་སྡིག་པ་ག་རེ་བརྩིས་ལབ་ན་འདི་གི་དུས་ཚོད་འཕྲོ་བརླག་ཆགས་འོ་རེད། ར། ང་ཚོ་འཛམ་བུ་གླིང་འདི་ལ་ཡུན་རིང་པོ་ཞེ་དྲག་བསྡད་ཀྱི་དུས་ཚོད་ཡོད་ས་མ་རེད། མི་རྟག་པ། ང་ཚོ་ཅིག་མི་ལུས་རིན་པོ་ཆེ་ལས་དེ་ཐོབ་ཡ་དཀའ་ལས་ཁག་པོ། ཡིན་ན་ཤི་ཡ་ལས་སླ་བོ། མེད་པ་ཆ་ཡ་ལས་སླ་བོ། ད་ར་ད་ལྟ་ཅིག་ང་ཚོ་ཀོ་རོ་ན་བྷའི་རས་དེ་འབུ་དེ་ལྟ་བ་ཆ་ད་འབུ་ཆུང་ཆུང་ཞིག་མ་གཏོགས་ཡོད་མ་རེད། མིག་གིས་མཐོང་ན་མཐོང་ཡ་ཡོད་མ་རེད། ད་རྒྱ་མི་དང་པ་ཀི་སི་ཐན་དེ་ཚོ་མིག་གིས་མཐོང་ཡ་འདུག། ཀོ་རོ་ན་བྷའི་རས་ཀྱི་འབུ་དེ་མིག་གིས་མཐོང་ཡ་ཡོད་མ་རེད། མིག་གིས་མཐོང་ཡ་མེད་ནས་དེ་ང་ཚོ་མི་གཟུགས་པོ་དེ་མི་ག་འདྲ་མང་པོ་ཤི་ས། སྟོང་འབུམ་ག་ཚོད་མང་པོ་ཤི་ས། ད་ཕ་ཡ་ས་ཡ་ལས་འགྲོ་ཡོད་ཀྱི་རེད་ད། དེ་འདྲ་རེད། དེ་དུས་ཚོད་ཞིག་རང་ཡོད་མ་རེད། དེ་དུས་ཚོད་མི་འདུག་གོ་དེ་དུས་ཚོད་འཕྲོ་བརླག་བཏང་ཡ་དེ་དཔེ་མ་སྲིད་པའི་སྡིག་པ་ཆེན་པོ་ཡིན་ལ་འོ་ར། སོ་སོ་རང་གི་སྡིག་པ་བསགས་དགོས་རེད། སོ་སོ་རང་གི་དུས་ཚོད་འཕྲོ་བརླག་བཏང་དགོས་རེད། མི་གཞན་པ་ཡི་དུས་ཚོད་འཕྲོ་བརླག་བཏང་དགོས་རེད། གབ་མ་རེད་ཞིག་འདུག། ཨ་ནི་ག་འདྲ་འདུག། དེ་བོ་ཡིན་པས། ཡོད་ར། དེ་ལ་ཕིང་ཟ་གི་ཟ་གི། ཇ་བུ་ཇ་བཏུང་གི་བཏུང་གི། ར་ཇ་མངར་མོ་བཏུང་གི་བཏུང་གི། པ་ཀོ་རེ་ཟ་གི་ཟ་གི། གོལ་ག་པ་ཟ་གི་ཟ་གི། ང་ཚོ་གབ་མ་རེད་ཞིག་འདུག། དེ་ལ་ངག་འཁྱལ་ཟེར་གི་རེད། ཡུས་ལེས་ཆེ་ཊར། རྫུན། ཕྲ་མ། ཚིག་རྩུབ། ངག་འཁྱལ། ར་ངག་གི་སྒོ་ནས་རྫུན་མ་བཤད་ཡ། དཀྲུག་ཤིང་བཏང་ཡ། དེ་ནི་ཚིག་རྩུབ་པོ་ལབ་ཡ། སེམས་པ་ཕོག་ཡ་སྐད་ཆ་དེ་འདྲ། དེ་ནི་ངག་འཁྱལ། དེ་སྐད་ཆ་གང་མི་བཤད། སེམས་ཀྱི་སྒོ་ནས་སྡིག་པ་བསགས་ཡ་གསུམ། བརྣབ་སེམས་གནོད་སེམས་ལོག་པར་ལྟ་བ། ད་བརྣབ་སེམས་ཟེར་དུས་སྐབས་སུ་ཅིག་ག་ལ་བར་ད་ཅིག་ཁོ་ལ་ཡོད་དེ་ང་ལ་ཡོད་ན་བསམ་ཡ་ཅིག་ཡོད་ར། ཁོ་ལ་ཡོད་དེ་ང་ལ་ཡོད་ན་ག་འདྲ་སྐྱིད་པོ་ཟེར་རེད། ཁོ་མོ་ཊ་གསར་པ་ཅིག་ཉོས་ཤག། ཁོ་ལ་མོ་བཱལ་གསར་པ་ཅིག་ཉོས་ཤག། ཨའི་ཕོན་11འདུག། ཨོ་པོ་ལབ་ཡ་དེ་གསར་པ་དེ་འདུག། ཝན་པ་ལས་ལབ་ཡ་དེ་འདུག། དེ་ང་ལ་ཡོད་ན་ག་འདྲ་སྐྱིད་པོ་ཟེར་རེད། ཁོ་ལ་སྐྱེ་དམན་སྙིང་རྗེ་པོ་ཞིག་འདུག། ཁོ་ལ་ཁྱོ་ག་སྙིང་རྗེ་པོ་ཞིག་འདུག། འདི་ང་ལ་ཡོད་ན་ག་འདྲ་སྐྱིད་པོ་ཟེར་རེད་བསམ་ཡ་དེ་དཔེ་སྡིག་པ་ཆེན་པོ་ལོང་བ་རེད། ར་འདོད་པ་མ་ཁེངས་ཤིག། ད་འདི་ལྟ་ནི་དེ་ནི་ད་ཁོ་ཕལ་ཆེར་ཁོ་བསད་ན་དེ་ཁོའི་ཁང་པ་དེ་ངའི་ཆགས་འགྲོ་གི་རེད། ཁོ་བསད་པ་ཡིན་ན་དེ་ཁོའི་སྐྱེ་དམན་དེ་ངས་བདག་པོ་རྒྱག་ཐུབ་རེད། ཁོའི་ཁྱོ་ག་ངས་བདག་པོ་རྒྱག་ཐུབ་རེད། དེ་ འདི་ཏེ་བརྣབ་སེམས་ཀྱི་བརྒྱུད་ནས་ཏེ་ཡང་སྡིག་པ་མང་གང་བྱུང་མང་བྱུང་བྱས་ང་ཚོ་ཅིག་ག་ལོ་ལུས་དང་ངག་གི་སྒོ་ནས་ཏེ་ང་ཚོ་ཅིག་ཐབས་བྱས་ཡོད་ར། འོ་ཏེ་འདི་སྡིག་པ་མང་པོ་བསགས་ཡོད་རེད་ལོ། བརྣབ་སེམས་འདི་ཧ་གོ་སོང་། ཅིག་ཁོ་ལ་ཡོད་ན་ཁོ་ལ་ཡོད་དེ་ང་ལ་ཡོད་ན་བསམ་མེད་ཞུ་ར་དཔེ་སྡིག་པ་ཆེན་པོ་ཡིན་ནོ། ད་རྩ་བ་འགྲོ་ཕྱིར་དོ། གནོད་སེམས། གནོད་སེམས་ཟེར་དུས་སྐབས་སུ་ཏེ་ཁོ་ཤི་བ་ཤོག་ཁོ་མ་ནི་སྡུག་པོ་ཡོང་བ་ཤོག་ར། འོ་ཁོ་ལ་ཏེ་ནི་ཁྱོ་ག་རྩིག་པོ་ཞིག་འདུག་སྐྱེ་དམན་སྙིང་རྗེ་པོ་ཞིག་འདུག་མོ་ཊ་རྩིག་པོ་ཞིག་འདུག་ཕོར་ཅུ་ནར་འདུག་ཁོ་མ་ནི་ཧོར་ཆེན་པོ་ཞིག་འདུག་ཁོ་མོ་བལ་རྩིག་པོ་ཉལ་ཡ་འདུག་ཁོ་དཔེ་ཕྱུག་པོ་རེད་ཤག་ཉར་གིན་ཉར་གིན་རེད་ཤག་ར། ཏེ་ཁོ་ཅིག་ཤི་བ་ཤོག་ཁོ་ཚང་མ་མེད་པ་ཆགས་པ་ཤོག་ཁོ་མིག་ཚ་ནི་ཡོད་ར། འོ་ཏེ་གནོད་སེམས་ལས་རེད། ལོག་པར་ལྟ་བ་ལབ་དུས་སྐབས་སུ་ཏེ་སངས་རྒྱས་ཆོས་ལས་ཏེ་ཁ་སྐྱེས་མ་རེད། འོ་སངས་རྒྱས་ཆོས་ལས་ཏེ་ཁ་སྐྱེས་མ་རེད། ཚང་མ་རྫུན་མ་རྫུན་རྐྱང་རེད་ར། ཏེ་སྡིག་པ་བསགས་ན་ཁ་སྐྱེས་ཅིག་མ་རེད། སྡིག་པ་བསགས་ན་སྡུག་བསྔལ་ཡོད་མ་རེད་ལབ་ཅིག་དགེ་བ་བསགས་ན་སྐྱིད་པོ་ཡོད་མ་རེད་ལབ་ཅིག་ར། འོ་ད་འདི་ལ་ལོག་ལྟ་རེད། ལོག་པའི་ལྟ་བ། གནོད་སེམས་གནོད་སེམས་ལོག་པའི་ལྟ་བ། ཧ་གོ་སོང་། མི་དགེ་བ་བཅུ་ད་ཅིག་ཧ་ལམ་ཧ་ལམ་འདི་འདྲ་བོ་ཅིག་རེད། ད་འདི་ལ་ཡང་ཞུ་ཡ་དཔེ་མང་པོ་ཡོད་རེད་ར། ཡིན་དུས་ཙང་ནས་འདི་འདྲ་བོ་ཅིག་ཡིན། དེ་ནས་ད་སའི་ཀ་ནས་བྲིས་ཟ་ད་རག་པ། མི་དགེ་བ་བཅུའི་སྐོར་ལ། སྡིག་པ་བཅུའི་སྐོར་ལ། དེ་བོ་ངས་ཡང་པོ་སྐ་དེ་ན་ཚེ་བེད་སྤྱོད་བཏང་སོང་ལེ། རིན་པོ་ཆེ་ལགས་སྐད་རིགས་རྣམས། ཅི་ལོ་ནས། རིན་པོ་ཆེ་ལགས་སྐད་རིགས་རྣམས། ཆུ་མ་ནིང་རེད་ཤག་སོ། སྐད་རིགས་རྣམས་ཆུ་མ་ནིང་རེད་ཤག་ཆུ་མ་ནིང་རེད་ཤག་ད་ཅི་ཤག་མོ་སོ། ཐུགས་རྗེ་ཆེ་ལེ། Okay, so I'm sorry, not many requested me to speak in English or Hindi, so I spoke mostly in Ladakhi and I spoke briefly in Tibetan. And now it's about 1 hour, and what we will do, we will stop this live stream, we will restart. So, we will restart and then we will do the prayer, Tara prayer. འོ་ཡ་ད་ག་འདྲ་ཅིག་ཆགས་ཀྱི་འདུག་ཡ་ལེ། སོང་ཚར་ཏོག་དེ་ནས་ལའིབ་སི་ཊ੍རིམ་པོ་ངས་ཨོཕ་བཅོས་ཏེ་ཡང་ཞིག་ངས་ཨོན་བཅོས། དེ་ནས་ང་དང་སྒྲོལ་མ་ཉིས་ཚོགས་ཤིག་ཅིག་ཟེར་ན་འགྲིག་མི་ར། སྒྲོལ་མ་ཉིས་ཚོགས་ཤིག་ནང་སྒྲོལ་མ་དཀར་མོ་ཞིག་ཟེར་ན་དེ་ནས་མེ་ཌི་ཊེ་ཤན་ཚ་པིག་བཅོས་ན་ག་འདྲ་བེད་ཅིག་དེ་ནས་འགྲིག་དེ་རིང་བས་འགྲིག་མི་ར། So I will stop this. ངས་བན་བཅོས་དེ་ནས་ལོག་སེ་སྐྱོད་ད་ཟ། Join me when I come back. Yeah, we have to do prayer. ད་ཡང་ད་ས་ཆོས་བཅོ་ཟེར་ར་ཅེ་ན་མེ་ཌི་ཊེ་ཤན་བཅོ་ཟེར་ར་ཅེ་ན་མི་མང་པོ་སྟོར་ཤ་རུག་པ། དེ་རྒྱལ་ལ་མ་ནོག་ལེ། अभी जब हम प्रेयर्स की बात करते हैं, पूजा करने की बात करते हैं, हम चैंटिंग्स की बात करते हैं, मेडिटेशन की बात करते हैं, तो लोग कम हो जाते हैं ना। मेरे ख्याल से ये गलत है, क्योंकि चैंटिंग्स की भी ज़रूरत होती है, प्रार्थना भी हमें करनी चाहिए, खुद के लिए नहीं, लेकिन सभी जीव जंतुओं के लिए करना चाहिए। विश्व भर में शांति अमन के लिए हमें प्रार्थना करनी चाहिए। इसलिए मेरा सबसे अनुरोध है कि अभी जब मैं ये लाइव स्ट्रीम को बंद करूंगा, क्योंकि इंस्टाग्राम में केवल हम 1 घंटे के लिए कर सकते हैं, उसके बाद जब इसको मैं बाद में रिस्टार्ट करूंगा, तो सबसे अनुरोध है कि कृपया करके वापस आइए और मेरे साथ माँ तारा डोलमा, माँ तारा का जो प्रार्थना जो है, वो हम सब साथ में करेंगे। उसके बाद हम कुछ देर के लिए तपस्या भी करेंगे। So I request everyone to come back. It's very important to pray and meditate, yeah? And it's only for half an hour. घंटा ཕེད་དེ་ནོག་པ་ལེ། ཧེ། འོ་ཡ། དེ་ནི་ཡོ་ཨོཕ་ཅོས་སེ་ངས་ཨོན་ཅོན། ལོག་སེ་སྐྱོད་ད་ཟ་ཧེ། ཐུགས་རྗེ་ཆེ།